ܓܢܒܪܐ ܐܫܘܪܝܐ، ܐܝܬܢ ܪܒܐ ܒܣܝܡܐ ܕܝܬܘܢ ܥܡܢ ܓܘ ܚܘܪܙܢ ܗܢܐ. ܓܘ ܕܐܗܐ ܚܘܪܙܢ ܒܥܝܢ ܡܢܗܪܢ ܚܕ ܡܠܘܐܐ ܣܦܪܝܐ. ܐܗܐ ܡܠܘܐܐ ܣܦܪܝܐ ܗܠܒܬ ܓܘ ܡܒܘܥ̈ܐ ܦܪ̈ܝܫܐ. ܐܡܝܢܐܝܬ ܡܘܕܥܢ ܩܐ ܕܝܘܟܘܢ ܩܕ ܐܝܡܢ ܗܡܙܡܬ ܒܘܬ ܚܕܐ ܨܒܘܬܐ، ܚܕܐ ܩܘܡܬܐ ܕܝܠܗ ܩܘܡܬܐ ܓܘ ܬܫܥܝܬܐ، ܓܘ ܬܫܥܝܬܐ ܕܐܘܡܬܢ ܝܢ ܣܦܪܝܘܬܐ ܕܐܘܡܬܢ، ܐܡܝܢܐܝܬ ܡܠܘܐܐ ܕܓܡܥܢ ܝܐܬܝ ܡܢ ܡܒܘܥ̈ܐ ܦܪ̈ܝܫܐ. ܝܥܢܝ ܠܐ ܫܠܡܢ ܐܚܟܝ ܠܚܕ ܟܬܒܐ، ܘܩܕ ܐܡܪܢ ܟܬܝܒ̈ܬܐ ܓܘ ܕܐܗܐ ܟܬܒܐ ܝܢܐ ܫܪܝܪ̈ܐ. ܐܝܡܢ ܚܙܢ ܚܕܐ ܨܒܘܬܐ ܝܢ ܚܕ ܢܘܩܙܐ ܐܨܠܝܐ ܒܥܝܢ ܗܡܙܡܢ ܒܘܬ ܕܝܗ، ܡܛܥܢܘܝܬ̈ܝ ܩܢܘܢ ܡܢ ܓܒܢ̈ܐ ܦܪ̈ܝܫܐ. ܪܒܐ ܓܗ̈ܐ ܡܘܕܟܪܢ ܩܐ ܕܝܘܟܘܢ، ܐܢܐ ܓܘ ܒܝܬܐ ܐܝܬ ܠܝ ܚܕ library ܪܒܐ ܚܝܠܢܬܐ ܝܠܗ. ܒܘܫ ܚܝܠܢܬܐ ܝܠܗ ܡܢ Library of Congress ܕܐܡܪܝܟܐ. ܝܐ ܪܒܐ ܟܬܒ̈ܐ ܐܝܬ ܠܝ ܓܘ ܠܫܢ̈ܐ ܦܪ̈ܝܫܐ. So ܕܐܗܐ ܨܒܘܬܐ ܕܐܕܝܘܡ ܚܕܟܡܐ ܒܘܫ ܡܥܡܩܢܐ ܗܡܙܡܬܢ ܒܘܬ ܠܫܢܐ ܐܫܘܪܝܐ ܕܝܗܘܐ lingua franca، international language. ܡܢ ܕܪܐ ܕ7 ܡܢ ܩܕܡ ܡܫܝܚܐ ܗܠ ܕܪܐ ܕ4 ܝܢ 3 ܒܬܪ ܡܫܝܚܐ، ܩܐ 1000 ܫܢ̈ܐ، ܠܫܢܐ ܐܫܘܪܝܐ ܣܦܪܝܐ ܕܩܪܚ ܠܗ ܠܫܢܐ ܥܬܝܩܐ، ܢܘܟܪܝܐ ܡܘܬܢ ܫܡܐ ܕܐܪܡܝܐ ܐܠܗ، ܝܗܘܐ lingua franca، ܝܥܢܝ international language، ܓܘ ܟܠܗ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ. ܐܘܦ ܪ̈ܘܡܢܝܐ، ܐܘܦ ܝܘܢܝܐ، ܕܝܢܐ ܥܒܝܕܐ ܫܘܠܛܢܐ ܓܘ ܕܐܢܝ ܐܬܪ̈ܘܬܐ، ܟܐ ܡܦܠܚܝ ܗܘܘ ܠܗ ܠܫܢܐ ܐܫܘܪܝܐ ܣܦܪܝܐ ܓܘ ܝܗܒܐ ܫܩܠܐ ܝܘܡܝܐ. ܘܟܠܢ ܒܝܕܥܝܐ ܝܠܗ، ܠܐ ܒܥܝܐ ܝܠܗ ܗܡܙܡܬܐ، ܩܕ ܡܪܢ ܝܫܘܥ ܡܫܝܚܐ ܘܐܢܝ ܬܠܡܝ̈ܕܐ ܕܝܗ، ܫܠܝܚ̈ܐ ܕܝܗ، ܟܠܗ ܗܡܙܡܝ ܗܘܘ، ܗܡܙܘܡܐ ܝܢܐ ܒܠܫܢܐ ܐܫܘܪܝܐ، Aramaic language، ܦܝܫ ܡܘܕܟܪܐ. ܣܒܒ ܗܝ ܥܕܢܐ ܕܡܫܝܚܐ، ܘܡܢ ܩܕܡ ܡܫܝܚܐ ܘܡܢ ܒܬܪ ܡܫܝܚܐ، ܐܗܐ ܡܘܕܟܪܝ ܩܐ ܕܝܘܟܘܢ ܡܕܒܪ، ܠܫܢܐ ܝܗܘܕܝܐ، ܝܥܢܝ Hebrew language، ܡܝܬܐ ܝܗܘܐ. ܠܐ ܦܝܫܐ ܡܘܦܠܚܐ. ܐܠܐ ܓܘ ܟܬܬ̈ܐ ܡܢ ܕܐܢܝ ܝܗܘܕܝ̈ܐ، ܗܐ، ܐܢܝ ܓܘܪ̈ܢܐ ܕܝܗܝ، ܩܫ̈ܐ ܕܝܗܝ، ܐܝܢܐ ܗܡܙܡܬܐ ܓܘ ܥܡܐ، ܗܡܙܡܬܐ ܝܘܡܝܬܐ ܕܝܠܢܝܬܐ ܟܬܝܒܬܐ، ܡܘܢܫܝܐ ܝܗܘܐ. ܦܝܫܠܗ ܚܘܕܬܐ ܓܘܝܗܝ، ܐܝܟ ܡܘܕܟܪܢ ܡܕܒܪ، ܒTheodor Herzl ܓܘ ܕܪܐ ܕ19. ܐܝܡܢ ܡܘܚܫܚ ܠܗ ܚܕ ܡܢ ܕܐܢܝ ܝܠܝܦ̈ܐ ܕܝܗܘܕܝ̈ܐ، Theodor Herzl ܚܝܐ ܗܘܐ ܓܘ ܝܘܪܘܦ، ܓܘ ܐܘܣܬܪܝܐ ܚܝܐ ܗܘܐ، ܓܘ ܠܡܕܝ ܒܕܐܢܝ ܓܒܢ̈ܐ ܚܝܐ ܗܘܐ. ܦܪܫ ܠܗ ܚܕ ܡܢ ܕܐܢܝ ܡܠܦܢ̈ܐ ܕܝܗ، ܐܡܝܪܗ ܗܝܪܐ ܘܛܪܨ ܠܗ ܚܕ ܡܘܬܒܐ، ܚܕ ܣܥܬܐ ܕܐܢܝ rabbis ܕܝܗܘܕܝ̈ܐ، ܐܗܐ ܠܫܢܐ ܥܬܝܩܐ ܚܕܬܘܢ ܠܗ. So ܚܫ ܠܗܘܢ ܓܘ ܕܗܝ ܐܘܪܝܬܐ ܥܬܝܩܬܐ ܕܝܗ، ܩܛܦ ܠܗܘܢ ܚܕܟܡܐ ܚܒܪ̈ܐ ܕܗܠܐ ܦܪܡܘܝܐ ܝܗܘܐ، ܛܘܪܨ ܠܗܘܢ ܐܗܐ alphabet ܚܕܬܐ ܩܐ ܕܝܗܝ، ܠܫܢܐ ܚܕܬܐ ܬܐ ܕܝܗܝ ܦܝܫܐ ܝܠܗ ܗܘܡܙܡܐ ܘܟܬܝܒܐ ܓܘ ܝܗܘܕܝ̈ܐ. ܣܒܒ ܠܫܢܐ ܐܫܘܪܝܐ ܣܦܪܝܐ ܕܝܗܘܐ ܦܝܫܐ ܝܠܝܦܐ ܒܝܗܘܕܝ̈ܐ، ܐܝܡܢ ܡܠܟ̈ܐ ܕܐܬܘܪ ܢܒܠܝ ܠܗ ܓܘ ܓܠܘܬܐ، ܓܘ ܢܝܢܘܐ، ܓܘ ܒܒܠ، ܦܢܝ̈ܬܐ ܐܚܪ̈ܢܐ ܓܘ ܡܬܐ ܐܫܘܪ. ܚܕܟܡܐ ܡܢ ܕܐܢܝ ܝܗܘܕܝ̈ܐ ܝܠ̈ܐ ܙܥܘܪ̈ܐ ܗܘܘ ܒܬܪ 10 ܫܢ̈ܐ ܐܝܡܢ ܚܫ ܠܗܘܢ ܓܘ ܓܠܘܬܐ. ܦܝܫ ܠܗܘܢ ܓܘ ܓܠܘܬܐ ܙܘܕܐ ܡܢ 70، 80 ܫܢ̈ܐ. So ܐܒܗ̈ܬܐ ܡܘܢܝܚ ܠܗܘܢ، ܐܗܐ جيل، ܐܢܝ ܬܘܠܕܬ̈ܐ ܚܕܬ̈ܐ ܕܩܝܡ ܠܗܘܢ ܓܘ ܐܬܪܐ ܕܐܫܘܪ، ܡܘܢܫܝܐ ܗܘܘ ܠܫܢܐ ܝܗܘܕܝܐ. ܟܠܢܐܝܬ ܟܐ ܗܡܙܡܝ ܗܘܘ ܒܠܫܢܐ ܐܫܘܪܝܐ ܣܦܪܝܐ، ܠܫܢܐ ܥܬܝܩܐ. ܘܬܟܪܝܬܘܢ ܐܗܐ ܟܐ ܩܪܚ ܠܗܘܢ ܐܢܝ ܐܬܘܬ̈ܐ ܐܒܓܕܝ̈ܐ ܕܐܠܦ ܒܝܬ ܓܡܠ ܕܠܬ ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ ܠܡܕ ܡܝܡ ܢܘܢ ܣܡܟܬ ܥܐ ܦܐ ܪܝܫ ܨܕܐ ܩܘܦ ܪܝܫ ܫܝܢ ܬܘ، ܬܘ ܐܠܦ، ܦܝܫܠܗ ܒܪܝܬܐ ܒܐܬܘܪ̈ܝܐ ܓܘ ܕܪܐ ܕ7، ܥܕܢܐ ܕܡܠܟܐ ܣܪܓܘܢ ܬܪܝܢܐ ܥܒܕܐ ܫܘܠܛܢܐ. ܒܚܕܟܡܐ ܡܢ ܕܐܢܝ ܟܗܢ̈ܐ ܕܐܬܘܪ̈ܝܐ، ܣܒܒ ܝܠܗ ܪܒܐ ܪܒܐ ܙܚܡܬ ܩܐ ܕܝܗܝ، ܐܝܡܢ ܬܓܪܘܬܐ ܙܝܕ ܠܗ، ܬܚܘܒܐ ܕܐܬܪܐ ܕܡܬܐ ܐܫܘܪ ܘܪܒܐ ܪܘܚ ܠܗܘܢ ܓܘ ܡܕܝܢܬ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܕܝܠܢ ܓܘ ܚܩܠܐ ܬܓܪܘܬܐ ܗܘܐ ܠܗ ܪܒܐ ܥܣܩܐ ܟܬܒܬܐ ܕܠܫܢܐ ܐܫܘܪܝܐ ܒܐܬܘܬ̈ܐ ܨܨ̈ܐ. ܐܝܬ ܗܘܐ ܠܗ 600 ܗܓܝܢ̈ܐ، ܝܢ ܣܝܠܒܘܣ̈ܐ، syllables. So ܐܬܐ ܠܗܘܢ ܓܕܝܡܐ ܠܗܘܢ ܐܢܝ ܐܬܘܬ̈ܐ ܕܝܗ ܠ22 ܐܬܘܬ̈ܐ ܕܐܠܦ ܘܗܠ ܬܘ. ܐܢܝ ܐܬܘܬ̈ܐ ܕܐܠܦ ܒܝܬ ܫܘܪܐ ܠܗܘܢ ܡܦܠܘܚܐ. ܗܠ ܣܪܓܘܢ ܬܪܝܢܐ ܐܡܝܪܗ ܩܐ ܕܐܢܝ ܣܦܪ̈ܐ، ܐܡܝܪܗ ܗܪ ܐܢ ܚܙܐ ܠܝ ܚܕ ܡܢܘܟܘܢ ܒܟܬܒܐ ܠܫܢܐ ܐܬܘܪܝܐ ܒܕܐܢܝ ܐܬܘܬ̈ܐ ܕܐܠܦ ܒܝܬ ܦܪܡܢܘܟܘܢ، ܝܢ ܡܚܢܘܟܘܢ. ܗܕܟܐ ܡܚܒ ܗܘܐ ܠܗ ܠܫܢܐ ܐܬܘܪܝܐ ܟܬܝܒܐ ܒܐܬܘܬ̈ܐ ܨܨ̈ܐ. ܐܝܢܐ ܥܡ ܟܠ ܕܐܗܐ، ܗܡ ܕܪܐ ܫܒܥܐ ܡܢ ܩܕܡ ܡܫܝܚܐ ܘܗܠ ܐܬܝܬܐ ܕܡܫܝܚܐ، ܐܗܐ ܠܫܢܐ ܐܒܓܕܝܐ، ܟܬܒܬܐ ܕܠܫܢܐ ܐܬܘܪܝܐ ܒܠܒܝܬ ܚܘܠܢ ܠܗ، ܓܠܒ ܠܗ ܠܐܗܐ ܟܬܒܬܐ ܕܠܫܢܐ ܐܬܘܪܝܐ ܒܐܬܘܬ̈ܐ ܨܨ̈ܐ. ܐܝܢܐ ܟܬܒܬܐ ܕܠܫܢܐ ܒܐܬܘܬ̈ܐ ܨܨ̈ܐ ܗܠܐ ܦܝܫ ܠܗ ܓܘ ܐܬܘܪ̈ܝܐ. ܕܝܠܢܐܝܬ ܐܝܡܢ ܐܒܗ̈ܬܢ ܩܘܒܠ ܠܗܘܢ ܡܫܝܚܝܘܬܐ. ܘܗܘ ܠܥܙܐ ܕܐܬܘܪ̈ܝܐ ܗܡܙܡܝ ܗܘܘ ܠܗ ܓܘ ܡܕܝܢܬܐ ܕܐܘܪܗܝ، ܗܘ ܡܘܬܒ ܠܗ ܚܕ ܫܡܐ ܕܠܥܙܐ ܣܘܪܝܐ. ܘܗܕܟܐ ܫܡܐ ܣܘܪܝܐ، ܗܘ ܠܥܙܐ ܕܠܫܢܐ ܐܬܘܪܝܐ ܕܦܝܫ ܗܘܐ ܗܘܡܙܡܐ ܓܘ ܐܘܪܗܝ، ܩܐ ܕܗܘ ܠܥܙܐ ܦܪܝܫ ܠܗܘܢ ܐܗܐ ܫܡܐ ܣܘܪܝܐ. ܘܕܗܠ ܐܕܝܐ ܗܘ ܠܥܙܐ ܦܝܫ ܗܘܡܙܡܐ ܘܟܬܝܒܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܟܠܢܐܝܬ ܠܫܢܐ ܐܬܘܪܝܐ ܣܦܪܝܐ ܦܪܝܣ ܠܗ ܓܘ ܟܠ ܕܐܢܝ ܐܬܪ̈ܘܬܐ ܕܡܕܢܚܐ. ܐܝܡܢ ܡܫܝܚܐ ܐܬܐ ܠܗ، ܡܫܝܚܐ ܒܡܘܕܝ ܠܫܢܐ ܡܫܚܕܬܐ ܥܒܝܕܐ ܝܠܗ؟ ܠܫܢܐ ܐܫܘܪܝܐ، ܣܦܪܝܐ. ܫܡܗ ܝܫܘܥ ܝܗܘܐ ܫܡܐ ܐܫܘܪܝܐ، ܕܦܝܫܐ ܡܘܦܠܚܐ ܒܠܟܘܢܝܐ ܕܡܠܟ̈ܐ ܕܐܬܘܪ̈ܝܐ، ܫܒܥܐ ܬܡܢܝܐ ܡܢܗ ܫܡܐ ܦܪܩܐ ܝܗܘܐ ܐܫܘܪ ܪܫ ܝܫܘܥ، ܐܫܘܪ ܢܫ ܝܫܘܥ. So ܫܡܗ ܝܗܘܐ ܡܨܬ ܦܪܡܬ ܠܗ ܓܘ ܠܫܢܐ ܐܬܘܪܝܐ، ܓܘ ܗܝܟ ܚܕ ܠܫܢܐ ܐܚܪܢܐ، ܐܗܐ ܚܒܪܐ ܕܝܫܘܥ ܠܐ ܡܨܝ ܦܪܡܝ ܠܗ ܡܘܕܝ ܝܠܗ ܡܥܢܝܘܗ. ܐܚܟܝ ܓܘ ܠܫܢܐ ܐܫܘܪܝܐ ܡܥܢܝܘܗ ܝܠܗ ܚܘܕܬܐ، ܚܘܕܬܐ. ܡܗܕܐ ܥܬܝܩܐ ܚܕܬܐ ܦܝܫܬܐ ܩܛܝܥܬܐ ܚܕܬܐ. ܚܕܬܐ ܝܢܐ ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܓܘܗ، ܠܐ ܝܠܗ؟ ܐܝܐ ܗܡܙܘܡܐ ܒܘܬ ܕܝܗ ܒܕܐܗܐ. ܐܚܟܝ ܒܥܝܢ ܡܙܒܛܢ ܩܐ ܕܝܘܟܘܢ ܩܕ ܝܫܘܥ، ܐܗܐ ܦܪܘܩܐ، ܐܗܐ ܐܠܗܐ، ܓܘ ܕܐܢܝ ܬܠܬ ܫܢ̈ܐ ܡܘܫܚܕ ܠܗ، ܡܘܫܚܕ ܠܗ ܒܠܫܢܐ ܐܫܘܪܝܐ. ܐܘܦ ܝܘܢܝ̈ܐ، ܐܘܦ ܪ̈ܘܡܢܝܐ ܕܐܝܬ ܗܘܐ ܒܗܝ ܥܕܢܐ، ܠܫܢܐ ܕܟܬܒܬܐ ܘܗܡܙܡܬܐ ܣܗܡܐ ܙܘܕܐ ܝܗܘܐ ܠܫܢܐ ܣܦܪܝܐ. ܐܢܐ ܣܒܘܬܝܬ̈ܐ ܒܬ ܚܙܝܬܘܢ ܠܗܘܢ ܓܘ ܕܐܗܐ ܟܬܒܐ ܣܘܥܪܢܐ ܕܫܠܝܚ̈ܐ، ܕܝܠܗ ܓܘ ܟܬܒܐ ܩܕܝܫܐ، ܓܘ Bible. ܟܡܐ ܡܢܗ ܒܐܡܪܐ ܝܢܐ ܒܡܘܕܝ ܠܫܢܐ ܗܘܡܙܡܐ ܝܢܐ، ܒܡܘܕܝ ܠܫܢܐ ܡܘܫܚܕܐ ܝܢܐ. ܠܐ ܐܡܝܪܐ ܠܝ ܩܐ ܕܝܘܟܘܢ ܐܝܡܢ ܫܠܝܚ̈ܐ ܥܪܩ ܠܗܘܢ ܡܢ ܓܘ ܐܘܪܫܠܡ، ܚܫ ܠܗܘܢ ܠܐܢܬܝܘܟ، ܘܒܪܢܒܐ ܫܘܕܪܗ ܡܢ ܩܕܡ ܡܢܗ، ܚܫ ܠܗ ܬܡܐ، ܚܙܐ ܠܗ ܚܕ ܕܘܢܝܐ ܚܕܬܐ، ܐܝܢܐ ܬܡܐ ܪܒܐ ܐܫܘܪܝܐ ܕܒܩܪܐ ܠܗ Syrians، ܕܝܗܘܐ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ، ܡܢ ܩܕܡ ܕܐܢܝ ܫܠܝܚ̈ܐ ܡܛܝ ܗܘܘ ܬܡܐ. ܐܡܪܐ ܡܢܝܗܝ ܩܘܒܠ ܠܗܘܢ disciples، ܝܢ ܬܠܡܝ̈ܕܐ ܚܕ̈ܬܐ ܩܐ ܡܫܝܚܐ، ܓܘ ܕܐܢܝ 70. ܐܕܝܐ ܒܬ ܚܙܝܬܘܢ ܒܬܪ ܚܕܟܡܐ ܒܬ ܐܡܪܢ ܠܘܟܘܢ، ܫܡܥܘܢ ܟܐܦܐ. ܐܡܪܐ ܫܡܥܘܢ ܟܐܦܐ ܕܝܠܗ ܗܘܝܐ ܡܢ ܝܡܗ ܓܘ ܣܘܪܝܐ، ܠܐ ܝܠܗ ܗܘܝܐ ܓܘ ܐܬܪܐ ܕܝܗܘܕܐ، ܝܢ ܓܠܝܠܐ، ܝܢ ܐܢܝ ܬܠܬܐ، ܐܢܝ ܣܡܪܝܐ، ܕܐܝܬ ܗܘܐ ܠܗܘܢ ܬܠܬܐ ܐܘܚܕܢ̈ܐ، ܠܐ، ܓܘ ܐܬܪܐ ܩܕܝܫܬܐ. ܝܗܘܕܐ، ܫܡܪܝܢ ܘܓܠܝܠܐ ܥܠܠ. ܫܡܥܘܢ ܟܐܦܐ ܗܘܝܐ ܝܠܗ ܡܢ ܝܡܐ ܓܘ ܐܬܪܐ ܕܣܘܪܝܐ. ܒܗܝ ܥܕܢܐ ܟܠܗ ܐܫܘܪܝܐ ܚܝܐ ܗܘܐ ܬܡܐ. ܐܡܪܐ ܗܡ ܟܐ ܗܡܙܡܐ ܒܠܫܢܐ ܕܝܡܗ، ܠܫܢܐ ܣܘܪܝܐ. ܩܪܢ ܟܬܝܒ̈ܬܐ ܕܚܕܟܡܐ ܡܢ ܟܬܒ̈ܐ ܕܬܫܥܝܬܐ ܕܝܢܐ ܒܐܡܪܐ. Okay، ܕܥܪܚ ܚܕܟܡܐ ܒܘܫ ܠܒܬܪܐ. ܐܝܡܢ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܫܘܪܐ ܠܗ ܡܫܚܕܬܗ، ܐܡܪܐ the three most prominent nations at dawn of the Christian era were Assyria, Assyrians, Romans, and Greek nations. ܕܡܥܢܝܐ ܝܠܗ، ܐܢܝ ܬܠܬܐ ܡܠܬ̈ܐ ܒܘܫ ܝܗܘܐ prominent، ܝܥܢܝ ܗܕܟܐ ܓܘ ܐܝܟ ܡܒܝܢܬܐ، ܕܝܗܘܐ ܒܘܫ ܓܘ ܐܝܬܘܬܐ ܒܗܝ ܥܕܢܐ، ܒܥܕܢܐ ܕܡܫܝܚܝܘܬܐ ܦܝܫܠܗ ܡܘܫܚܕܬܐ، ܝܗܘܐ ܐܬܘܪ، ܝܥܢܝ ܬܠܬܐ ܥܡ̈ܐ، ܝܗܘܐ ܐܢܝ ܬܠܬܐ ܥܡ̈ܐ ܒܘܫ ܓܘܪ̈ܐ. ܒܥܕܢܐ ܕܡܫܝܚܐ، ܒܥܕܢܐ ܕܡܫܝܚܝܘܬܐ ܫܘܪܐ ܠܗ، ܝܗܘܐ ܐܫܘܪܝܐ، ܪܘܡܢܝܐ ܘܝܘܢܝܐ. ܐܡܪܐ Assyria, Assyrians, Romans and Greek nations. ܕܝܗ the most prominent ܒܥܕܢܐ ܕܙܪܩܬܐ ܕܡܫܝܚܝܘܬܐ. At the dawn of the Christian era. ܝܥܢܝ ܗܘ ܙܒܢܐ ܕܡܫܝܚܝܘܬܐ. ܠܫܢܐ ܐܫܘܪܝܐ، ܕܦܝܫܐ ܩܪܝܐ Aramaic، ܘܟܠܢ ܝܕܥܚ ܐܗܐ ܚܒܪܐ ܕAramaic ܝܗܘܕܝ̈ܐ ܡܘܬܒ ܠܗܘܢ ܥܠ ܐܫܘܪܝܐ، ܕܚܫܒܐ ܠܗܘܢ ܚܕܟܡܐ ܐܢܫ̈ܐ ܚܢܦ̈ܐ، ܐܪܡܝܐ، ܓܘ ܟܬܒܐ ܩܕܝܫܐ ܡܦܪܡܘܢܐ، ܐܢ ܩܐ ܝܘܢܝ̈ܐ ܝܗܘܕܝ̈ܐ، ܩܐ ܝܘܢܝ̈ܐ ܘܩܐ ܕܝܢ ܐܫܘܪ̈ܝܐ ܕܝܘܚ ܒܚܝܐ ܠܡܕܢܚܐ، ܓܘ ܐܪܥܬܐ ܕܐܬܘܪ، ܐܗܐ ܓܒܐ ܕܐܕܝܐ ܒܩܪܝܢܐ ܣܘܪܝܐ، ܩܡ ܩܪܝ ܠܗܘܢ ܐܪܡܝܐ، ܝܢ ܐܢܫ̈ܐ ܚܢܦ̈ܐ. So ܐܗܐ ܚܒܪܐ ܕܐܪܡܝܐ ܝܠܗ ܐܢܫ̈ܐ ܚܢܦ̈ܐ ܗܡܙܘܡܐ ܒܕܗܘ ܠܫܢܐ ܕܚܢܦ̈ܐ ܕܝܢܐ ܝܢܐ ܐܪܡܝܐ. ܐܝܢܐ ܐܗܐ ܠܫܢܐ ܐܫܘܪܝܐ ܣܦܪܝܐ، ܪܒܐ ܓܗ̈ܐ ܩܪܚ ܠܗ ܠܫܢܐ ܥܬܝܩܐ، ܝܢ Aramaic language، ܝܗܘܐ lingua franca ܓܘ ܟܠ ܕܝܢ ܐܬܪ̈ܘܬܐ ܩܐ ܐܠܦܐ ܫܢ̈ܐ، ܝܗܘܐ ܡܢ ܩܕܡ ܡܫܝܚܐ ܘܡܢ ܒܬܪ ܡܫܝܚܐ. ܫܡܥܘܢ ܟܐܦܐ، ܪܒܐ ܡܥܗܕܢ̈ܐ ܙܒܢܐ ܒܐܡܪܐ ܗܘܝܐ ܝܠܗ ܡܢ ܝܡܐ ܓܘ ܐܬܪܐ ܕܣܘܪܝܐ، ܒܐܡܪܐ he spoke the language of his mother، ܕܝܗܘܐ Syrians. So ܐܢ ܚܕ ܐܢܫܐ ܝܡܗ ܝܗܘܐ Syrians، ܝܢ ܐܫܘܪܝܐ، ܗܘܡܙܡ ܠܗ ܒܠܫܢܐ ܕܝܡܗ، ܗܘ ܡܘܕܝ ܝܠܗ ܗܘܝܐ؟ ܗܘܐ ܠܗ ܝܗܘܕܝܐ؟ I guess. I don't know. ܝܗܘܐ ܐܫܘܪܝܐ، ܗܡܙܘܡ ܒܠܫܢܐ ܐܫܘܪܝܐ ܘ Aramaic language. ܐܝܢܐ ܒܗܝ ܥܕܢܐ ܕܡܫܝܚܐ، ܥܠܡܐ ܕܟܡܐ ܫܢ̈ܐ ܝܗܘܐ ܫܡܥܘܢ ܟܐܦܐ ܐܝܡܢ ܓܘ ܓܠܝܠܐ، ܐܦܢ ܓܠܝܠܐ ܡܪܢ ܝܫܘܥ ܡܫܝܚܐ ܬܦܩ ܠܗ ܒܝܗ، ܕܝܗܘܐ ܚܕ ܨܝܕܐ ܕܢܘܢ̈ܐ، ܫܡܥܘܢ ܟܐܦܐ. ܐܝܡܢ ܫܡܥܘܢ ܟܐܦܐ ܥܒܕ ܠܗ ܚܙܘܩܝܐ ܠܒܝܬ ܟܘܚܐ، ܕܐܢܝ ܓܒܢ ܚܠܐ ܘܟܪܒܠܐ ܘܢܓܦ، ܒܝܬ ܟܘܚܐ، ܩܠܝܬܐ ܦܛܪܝܪܟܝܬܐ ܕܡܕܢܚܐ ܬܡܐ ܝܗܘܐ. ܒܡܘܕܝ ܠܫܢܐ ܡܘܟܪܙܐ ܬܡܐ ܓܘ ܕܐܢܝ ܝܗܘܕܝ̈ܐ ܕܝܗ؟ ܒܐܡܪܐ ܐܢܝ ܝܗܘܕܝ̈ܐ ܕܝܗܘܐ ܦܝܫܐ ܗܠܐ ܓܘ ܚܪܒܝܐ ܕܒܒܠ، ܗܠܒܬ ܒܒܠ ܬܠܝܚܬܐ ܝܗܘܐ، ܚܝܐ ܓܘ ܒܝܬ ܟܘܚܐ. ܐܢܝ ܝܗܘܕܝ̈ܐ ܕܝܗܘܐ ܦܝܫܐ ܬܡܐ، ܡܘܢܫܝܐ ܝܗܘܐ ܠܫܢܐ ܕܝܗܘܕܝ̈ܐ. So ܬܫܥܝܬܐ ܒܐܡܪܐ ܝܠܗ ܫܡܥܘܢ ܟܐܦܐ ܐܝܟ ܡܛܠܒ ܕܡܫܝܚܐ، ܡܘܫܚܕ ܠܗ ܩܕܡܝܬܐ ܩܐ ܝܗܘܕܝ̈ܐ ܕܓܢܝܗܝ ܒܠܫܢܐ ܣܦܪܝܐ ܐܫܘܪܝܐ، Aramaic language. ܡܘܟܪܙ ܠܗ ܒܕܐܗܐ ܠܫܢܐ ܩܐ ܐܫܘܪܝܐ ܒܝܕܥܝܐ ܝܗܘܐ ܐܗܐ ܠܫܢܐ، ܘܩܐ ܝܗܘܕܝ̈ܐ ܕܝܗܘܐ ܝܠܝܦܐ ܐܗܐ ܠܫܢܐ ܟܕ ܝܗܘܐ ܐܢ remnants، ܐܢ ܦܝܫܢ̈ܐ ܕܝܗܘܕܝ̈ܐ ܓܘ ܕܐܢܝ ܦܢܝܬ̈ܐ ܕܒܝܬ ܟܘܚܐ، ܝܢ ܓܘ ܒܝܬ ܢܗܪܝܢ، ܥܝܪܩ ܕܩܕܡ، ܕܠܐ ܝܗܘܐ ܕܝܪܐ ܠܐܬܪܝܗܝ ܙܝܘܢ، ܡܢ ܒܬܪ ܟܘܪܫ ܫܩܝܠܐ ܠܗ ܒܒܠ ܘܝܗܒܠܗ ܦܣܣܐ ܩܐ ܝܗܘܕܝ̈ܐ، ܐܡܝܪܗ ܕܘܪܘܢ ܠܒܬܘ̈ܬܘܟܘܢ. So definitely ܫܡܥܘܢ ܟܐܦܐ ܐܡܝܢܐܝܬ، ܗܝ ܐܓܪܬܐ ܕܟܬܝܒܐ ܠܗ ܓܘ ܡܕܝܢܬܐ ܕܒܒܠ، ܒܠܫܢܐ ܐܫܘܪܝܐ ܟܬܝܒܐ ܝܗܘܐ، Aramaic. ܣܒܒ ܩܕ ܠܫܢܐ ܐܫܘܪܝܐ ܝܗܘܐ lingua franca، ܒܚܙܝܬܘܢ ܠܗ ܫܢܬܐ 339 ܡܢ ܩܕܡ ܡܫܝܚܐ، ܐܠܟܣܢܕܪ ܡܩܕܘܢܝܐ، ܐܝܡܢ ܒܟܬܒܐ ܝܠܗ ܚܕ ܟܬܒܐ، ܝܢ ܡܠܟܐ ܕܦܪ̈ܣܝܐ ܐܚܡܝܢܝܐ، ܒܟܬܒܐ ܝܠܗ ܚܕ ܟܬܒܐ ܩܐ Alexander the Great ܒܠܫܢܐ ܐܫܘܪܝܐ، ܐܢܐ ܐܬܘܬ̈ܐ ܐܠܦܒܝܬ ܡܦܠܘܚܐ ܝܠܗ، ܘܐܢܐ ܡܘܚܙܝܘܢ ܗܝ ܐܓܪܬܐ ܒܠܫܢܐ ܐܫܘܪܝܐ ܒܟܬܒܐ ܝܠܗ ܩܐ Alexander the Great. ܗܠ ܐܕܝܐ ܗܝ ܐܓܪܬܐ، ܐܣܩܬܐ ܡܢܗ، ܦܝܫܐ ܝܠܗ ܓܘ ܝܘܢܢ، ܓܘ ܕܐܗܐ ܐܬܪܐ ܕܡܣܕܘܢܝܐ، ܡܩܕܘܢܝܐ، ܣܒܒ ܩܐ Alexander the Great ܝܩܪ ܐܠܟܣܢܕܪ ܡܩܕܘܢܝܐ، ܕܝܗܘܐ ܡܢ ܡܣܕܘܢܝܐ، ܕܝܠܗ ܐܕܝܐ ܐܬܪܐ ܕܓܢܗ ܐܝܬ ܠܗ، ܘܚܕ ܣܗܡܐ ܡܢ ܡܣܕܘܢܝܐ ܢܦܝܠܐ ܓܘ ܐܪܥܬܐ ܕܝܘܢܢ. ܐܝܢܐ ܗܝ ܐܓܪܬܐ ܕܡܠܟܐ ܕܦܪ̈ܣܝܐ ܠܐ ܝܗܘܐ ܟܬܝܒܐ ܒܠܫܢܐ ܕܦܪ̈ܣܝܐ. ܠܐܙܡ ܒܠܫܢܐ ܕܝܘܢܝܐ ܩܕ ܦܪܡܝ ܗܘܐ ܠܗ ܐܠܟܣܢܕܪ. ܝܗܘܐ ܒܠܫܢܐ ܐܫܘܪܝܐ ܐܠܦܒܝܬ. ܐܣܩܬܐ ܗܠ ܐܕܝܐ ܦܝܫܐ ܝܠܗ ܡܢܗ. ܐܝܐ ܝܗܘܐ ܓܘ ܕܪܐ ܕܬܠܬܐ ܡܢ ܩܕܡ ܡܫܝܚܐ. ܡܪܝ ܦܛܪܘܣ، ܫܠܝܚܐ ܕܡܫܝܚܐ، ܫܡܥܘܢ ܟܐܦܐ ܕܩܪܬ، ܕܐܠܗܢ ܡܪܢ ܝܫܘܥ ܡܫܝܚܐ ܩܕܝܠܐ ܕܫܡܝܐ ܘܐܪܥܐ ܝܗܒܠܗ ܩܐ ܕܝܗ، ܐܡܝܪܗ ܐܢܬ ܡܟܝܦܘܟ ܐܢܐ ܩܕܝܠܐ ܩܐ ܕܝܘܟ، ܘܕܝܬ ܟܡܐ ܕܒܥܝܬ، ܥܠ ܐܪܥܐ ܘܓܘ ܫܡܝܐ. ܦܠܛ ܠܗ ܩܕ ܐܘܐ ܒܐܡܪܐ ܟܐ ܗܡܙܡ ܗܘܐ ܠܫܢܐ ܐܫܘܪܝܐ، Aramaic language, his mother tongue، ܝܢ ܠܫܢܐ ܕܝܡܗ. ܘܫܡܥܘܢ ܟܐܦܐ ܗܘܝܐ ܝܗܘܐ ܡܢ ܝܡܐ ܓܘ ܣܘܪܝܐ. ܠܐ ܝܗܘܐ ܓܘ ܐܪܥܐ ܕܝܗܘܕ، ܝܢ ܓܘ ܫܡܪܘܢ، ܐܢ ܗܘܐ ܓܘ ܫܡܪܘܢ ܐܘܐ ܣܬܘܪ ܐܫܘܪܝܐ ܝܗܘܐ. ܠܐ ܙܐ ܓܘ ܓܠܝܠܐ، ܐܢܐ ܬܠܬܐ ܦܢܝܬ̈ܐ ܕܐܡܝܢܐܝܬ ܦܝܫܐ ܝܢܐ ܩܪܝܐ ܝܗܘܕ، ܣܡܪܝܐ ܘܓܠܝܠܐ. ܕܝܗܘܐ ܚܘܬ ܢܛܘܪܘܬܐ ܕܝܗܘܕܝ̈ܐ ܩܐ ܪܒܐ ܪܒܐ، ܩܐ ܐܠܦ̈ܐ ܕܫܢ̈ܐ. ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܡܢ ܝܡܗ ܐܪܥܢܝܬܐ ܓܘ Palestine، ܐܪܥܐ ܕܦܠܫܬܝ̈ܐ. ܦܠܫܬܝ̈ܐ ܝܗܘܐ ܚܕ ܡܢ ܫܪ̈ܘܬܐ ܕܝܗܘܕܝ̈ܐ، ܚܕ عشيرة ܕܝܗܘܕܝ̈ܐ، ܫܡܗ ܝܗܘܐ ܦܠܫܬܝ̈ܐ. ܘܐܢܝ ܥܒܝܪܐ ܝܢܐ ܓܘ ܦܠܫܐ ܡܢ ܛܝܦ̈ܐ ܐܚܪ̈ܢܐ، عشيرات ܐܚܪ̈ܢܐ ܕܝܗܘܕܝ̈ܐ. ܐܗܐ ܚܒܪܐ ܕܟܐ ܩܪܝ ܗܘܘ ܠܗ ܐܪܥܐ ܕܦܠܣܛܝܢ، ܐܬܝܐ ܝܠܗ ܡܢ ܦܠܫܬܝ̈ܐ. ܕܗܕܝܐ ܐܢܐ ܥܪ̈ܒܝܐ ܕܝܢܐ ܐܬܝܐ ܡܢ Saudi Arabia، ܚܝܐ ܠܓܢܪܐ ܫܩܝܠ ܠܗܘܢ ܥܠ ܓܢܝܗܝ فلسطين، ܥܐܕܐ ܕܓܝ فلسطين ܐܡܪܝ، ܝܥܢܝ ܥܐܕܐ ܒܐܬܝܐ ܒܬ ܥܒܕ ܓܘ فلسطين. ܐܢܐ ܠܐ ܝܢܐ ܐܢ ܦܠܫܬܝ̈ܐ، ܡܝܢ ܩܐ ܕܝܘܟܘܢ ܪܒܐ ܓܗ̈ܐ. ܐܢܐ ܐܚܟܝ ܐܗܐ ܫܡܐ ܕܦܠܫܬܝ̈ܐ ܫܩܝܠ ܠܗܘܢ ܥܠ ܓܢܝܗܝ. ܦܠܫܬܝ̈ܐ ܝܗܘܐ ܚܕ عشيرة ܕܝܗܘܕܝ̈ܐ. ܬܚܪܝܬܘܢ ܪܒܐ ܫܢ̈ܐ ܡܢ ܩܕܡ ܗܕܝܐ ܗܘ ܒܢܓܡܝܢ ܢܬܢܝܗܘ، ܐܝܐ ܐܡܝܪܐ ܠܗ، ܐܡܝܪܗ ܩܐ ܐܚܬܘܢ، ܝܣܪ ܥܪܦܬ، ܡܘܕܝ ܝܬܘܢ فلسطيني؟ ܐܚܬܘܢ ܠܐ ܝܬܘܢ ܦܠܫܬܝ̈ܐ، ܐܚܬܘܢ ܠܐ ܝܬܘܢ عشيرة ܕܝܢ. ܐܚܬܘܢ ܓܢܝܒܐ ܝܬܘܢ ܐܗܐ ܫܡܐ ܡܢ ܚܕ ܡܢ عشيرة ܕܝܢ ܡܘܬܒܐ ܥܠ ܓܢܘܟܘܢ. So ܒܗܝ ܥܕܢܐ ܕܡܫܝܚܐ ܐܬܐ ܠܗ، ܫܘܪܐ ܠܗ ܡܫܚܘܕܐ، ܗܘ ܠܫܢܐ ܕܦܝܫܐ ܗܡܙܡܐ ܓܘ Palestine ܘMesopotamia، ܐܪܥܐ ܕܒܝܬ ܢܗܪܝܢ، ܝܗܘܐ ܠܫܢܐ ܐܫܘܪܝܐ. ܐܝܡܢ Kingdom of Judah، ܝܥܢܝ ܡܠܟܘܬܐ ܕܝܗܘܕܐ، ܦܝܫܠܗ ܡܘܚܪܒܬܐ، ܠܫܢܐ ܐܫܘܪܝܐ ܠܦ ܗܘܐ ܠܗ ܠܫܢܐ ܕܐܬܪܐ. ܝܥܢܝ ܗܪ ܒܚܕ ܓܗܐ ܗܘܐ ܠܗ ܠܫܢܐ ܕܐܬܪܐ. ܐܝܡܢ ܡܠܟܘܬܐ ܕܝܗܘܕܐ ܦܝܫܠܗ ܫܩܝܠܬܐ ܒܪ̈ܗܘܡܢܝܐ، ܠܐ ܝܠܗ؟ ܐܝܡܢ ܝܗܘܐ؟ ܫܢܬܐ ܕ65 ܡܢ ܩܕܡ ܡܫܝܚܐ، 69 ܡܢ ܩܕܡ ܡܫܝܚܐ. ܗܝ ܥܕܢܐ أصلاً ܟܠܢܐܝܬ ܠܫܢܐ ܐܫܘܪܝܐ ܗܘܐ ܠܗ ܠܫܢܐ ܕܬܓܪܘܬܐ، ܠܫܢܐ ܕܝܗܒܐ ܫܩܠܐ ܡܘܕܠܐ ܘܡܠܠܬܐ ܒܝܗ. ܘܐܢܝ ܝܗܘܕܝ̈ܐ ܕܝܗܘܘ ܦܝܫܐ ܢܘܒܠܐ ܓܘ ܓܠܘܬܐ ܕܝܠܢܐܝܬ، ܐܢܝ ܒܘܫ ܝܠܝܦܐ ܓܘܝܗܝ ܝܗܘܐ ܕܢܝܐܝܠ، ܚܙܩܝܐܝܠ، ܥܙܪܐ، ܢܚܡܝܐ، ܐܢܝ big shot prophets ܕܝܗܘܕܝ̈ܐ، ܠܐ ܝܠܗ؟ ܐܪܡܝܐ، ܟܠ ܐܢܝ ܬܡܐ ܝܗܘܘ. ܐܢܝ ܩܐ 100 ܕܫܢ̈ܐ، ܐܢ ܡܠܟ̈ܐ ܕܡܢ ܩܕܡ ܣܪܓܘܢ ܬܪܝܢܐ، ܡܐܟ ܬܓܠܬ ܦܝܠܣܪ، ܫܠܡܢܣܪ، ܕܝܗܘܘ ܐܢܝ ܫܪ̈ܘܬܐ ܕܝܗܘܕܝ̈ܐ، ܐܢܝ 10، the 10 tribes of Israel، ܢܘܒܠܐ ܬܡܐ ܓܘ ܓܠܘܬܐ. ܐܢܝ ܝܕܥܬ ܟܡܐ ܫܢ̈ܐ ܦܝܫ ܠܗܘܢ ܬܡܐ؟ 100 ܫܢ̈ܐ ܦܝܫ ܠܗܘܢ ܬܡܐ. ܐܝܢܐ ܐܢ ܐܚܪ̈ܝܐ ܕܢܘܒܠܐ ܠܗܘܢ ܬܡܐ، ܦܝܫ ܠܗܘܢ ܬܡܐ ܗܠ ܟܘܪܫ ܫܘܕܪܐ ܠܗ ܒܬܪܗ، ܩܘܪܒܐ ܠ70، 80 ܫܢ̈ܐ ܦܝܫ ܠܗܘܢ ܬܡܐ. So ܐܡܪܚ ܠܗ ܐܢ ܝܠ̈ܐ ܙܥܘܪ̈ܐ ܕܢܘܒܠܐ ܠܗܘܢ ܫܢ̈ܐ ܝܗܘܐ 10 ܫܢ̈ܐ. ܥܕܢܐ ܕܕܥܪܗܘܢ ܠܐܬܪܐ ܕܙܝܘܢ، ܐܬܪܐ ܕܝܗ ܝܗܘܐ ܩܘܪܒܐ ܠ80 ܫܢ̈ܐ. ܦܠܓܐ ܐܠܗܐ ܡܘܢܝܚܐ ܝܗܘܐ. ܐܢ ܕܥܪܗܘܢ ܠܝܣܪܝܠ ܝܗܘܐ ܐܢܝ ܐܒܗ̈ܬܐ ܥܒܝܪ̈ܐ ܒܫܢ̈ܐ. ܐܢܝ ܝܠ̈ܐ ܙܥܘܪ̈ܐ ܕܝܗ ܐܡܪܘ ܐܚܢܢ ܐܝܟܐ ܘܙܝܘܢ ܐܝܟܐ، ܕܘܟ ܝܠܝܦܐ ܠܐܟܐ، ܐܝܬܠܢ ܠܫܢܐ ܕܓܢܢ، ܒܚܝܐ ܓܘ ܒܒܠ، ܓܘ ܢܝܢܘܐ، ܒܘܣܡܐ ܪܒܐ، ܬܓܪܘܬܐ ܪܒܐ، ܝܘܠܦܢܐ ܪܒܐ، ܚܕ civilized nation ܝܗܘܐ ܡܬܐ ܕܐܫܘܪ، ܐܡܪܘ ܠܐ ܕܥܪܚ، ܦܝܫ ܠܗܘܢ ܬܡܐ. ܕܢܝܐܝܠ، ܚܙܩܝܐܝܠ، ܥܙܪܐ، ܢܚܡܝܐ، ܐܢܝ ܟܠ ܟܬܝܒ̈ܬܐ ܕܝܗ ܟܬܝܒܐ ܝܢܐ ܐܝܡܢ ܕܝܗܘܐ ܓܘ ܓܠܘܬܐ. ܟܠ ܟܬܝܒܐ ܝܢܐ ܒܠܫܢܐ ܐܫܘܪܝܐ. ܒܐܡܪܐ few of them returned to Israel. ܐܢܝ ܝܗܘܕܝ̈ܐ، few of them returned to Israel. ܡܢ ܣܒܒ ܒܐܡܪܐ old language was forgotten. There was no vitality in old Hebrew. ܒܐܡܪܐ ܐܚܟܝ ܚܕܟܡܐ ܡܢܝܗܝ ܕܥܪܗܘܢ ܠܐܬܪܝܗܝ، ܣܒܒ ܠܐ ܚܙܐ ܠܗܘܢ ܚܕ ܐܢܢܩܝܘܬܐ، ܚܕ ܝܘܬܪܢܐ ܓܘ ܠܫܢܐ ܥܒܪܝܐ، Hebrew language. ܣܒܒ ܝܗܒܐ ܡܢ ܐܝܕܐ، ܐܒܗ̈ܬܐ ܝܗܒܐ ܡܢ ܐܝܕܐ. So ܐܢܝ ܥܠܝܡ̈ܐ، ܥܠܝܡ̈ܬܐ ܐܨܠܢ ܚܕ ܓܗܐ ܝܗܒܐ ܡܢ ܐܝܕܐ ܠܫܢܐ ܕܐܒܗ̈ܬܐ. ܛܘܦܣܐ ܪܒܐ ܝܢܐ ܒܢܝ̈ ܐܘܡܬܢ ܐܬܘܪܝܬܐ. ܓܘ ܟܬܒܐ ܕܢܚܡܝܐ، ܕܐܡܪܐ ܝܢܐ ܓܘ ܩܦܠܐܘܢ، ܦܬܘܚ ܠܗ ܟܬܒܐ ܩܕܝܫܐ ܩܪܝܡܘܢ ܠܗ. ܓܘ ܟܬܒܐ ܕܢܚܡܝܐ، ܢܝܡܝܐ ܩܪܝ ܠܗ ܒܠܫܢܐ ܐܢܓܠܣܢܝܐ ܢܝܡܝܐ، ܐܚܢܢ ܩܪܚ ܠܗ ܢܚܡܝܐ، ܠܐ ܝܘܢ ܒܚܠܛܐ. ܓܘ ܩܦܠܐܘܢ 13، 14، ܒܐܡܪܐ children of Israel, children of Jews, took wives from Ashur. ܐܗܐ ܚܒܪܐ ܒܚܫܒܢ ܐܫܘܪ ܚܠܛܐ ܝܠܗ. ܡܢ ܓܒ ܕܘܘ ܕܐ ܝܠܗ ܐܫܘܪ. ܐܫܘܪ ܡܘܕܝ ܡܠܬ ܝܗܘܐ؟ ܒܐܡܪܐ ܐܝܡܢ ܕܝܗܘܐ ܓܘ ܒܒܠ، ܐܢܝ ܕܟܪ̈ܐ ܕܝܗܘܕܝ̈ܐ ܫܩܠ ܠܗܘܢ ܒܟܬܬ̈ܐ ܩܐ ܓܢܝܗܝ From ܐܫܘܕ ܟܬܝܒܐ ܝܢܐ. ܙܐ ܕܐܟܝ ܝܢܐ ܡܘܦܫܠ ܠܗܘܢ ܡܢ ܐܫܘܪ ܥܒܝܕܐ ܝܢܐ ܐܫܘܕ. ܝܥܢܝ ܫܩܠ ܠܗܘܢ ܩܐ ܓܢܝܗܝ ܒܟܬܬ̈ܐ ܡܢ ܥܡܐ ܐܫܘܪܝܐ. ܒܐܡܪܐ their children spoke the language of their mothers, not of their fathers. Holy moly. ܐܢܝ ܝܠ̈ܐ ܙܥܘܪ̈ܐ ܕܝܗܘܕܝ̈ܐ ܕܝܗܘܘ ܓܘ ܡܬܐ ܕܐܫܘܪ، ܒܐܡܪܐ ܓܒܝܪܗܘܢ ܒܟܬܬ̈ܐ ܐܫܘܪܝ̈ܐ. ܒܐܡܪܐ ܐܢܝ ܗܘܡܙܡ ܠܗܘܢ ܠܫܢܐ ܕܝܡܝܗܝ، ܠܐ ܗܘ ܠܫܢܐ ܕܒܒܝܗܝ. ܣܒܒ ܝܡܝܗܝ ܝܗܘܐ ܐܫܘܪܝܬܐ، ܐܫܘܪܝܬܐ ܝܗܘܐ. ܬܚܪܝܬܘܢ ܐܬܘܪ̈ܝܐ ܒܥܕܢܐ ܕܡܬܐ ܕܐܫܘܪ ܩܐ ܚܕ ܕܟܪܐ ܐܫܘܪܝܐ ܟܐ ܩܪܝ ܠܗ ܐܫܝܪܘ، ܐܫܘܪܘ، ܩܐ ܢܩܒܐ ܟܐ ܩܪܝ ܠܗ ܐܫܘܪܝܬܘ، ܐܫܘܪܝܬܘ. So ܐܢܝ ܒܟܬܬ̈ܐ ܟܠܗ ܝܗܘܐ ܐܫܘܪܝܬܘܬܝ̈ܐ. So ܒܢܘܢ̈ܐ ܒܐܡܪܐ ܟܐ ܗܡܙܡܝ ܒܠܫܢܐ ܕܝܡܝܗܝ، ܠܐ ܒܒܝܗܝ. ܐܡܪܗ ܩܦܠܐܘܢ 13، ܢܚܡܝܐ، ܓܫܩܚ ܠܟܬܒܐ ܩܕܝܫܐ ܚܙܚ ܡܘܕܝ ܐܡܪ ܠܐܟܐ. ܢܚܡܝܐ 13:14. ܚܙܚ ܒܐܡܪܐ ܝܢܐ ܚܕ ܡܢܕܝ ܝܢ ܠܐ. ܗܠܒܬ ܚܕ ܡܢܕܝ ܒܬ ܐܡܪܝ. ܙܐ ܒܐܡܪܐ ܐܢܝ ܡܚܕܢܢ̈ܐ ܙܒܢܐ، ܒܐܡܪܐ ܝܢܐ ܐܗܐ ܡܐܡܪܐ ܕܠܫܢܐ ܐܬܘܪܝܐ ܝܗܘܐ ܒܠܫܢܐ ܐܬܘܪܝܐ ܕܝܢܐ ܟܬܝܒܐ ܓܘ ܕܗܘ ܩܘܪܐܢ، ܠܐ ܩܘܪܐܢ ܕܝܗ، ܓܘ ܕܗܘ ܬܓܪܘܡ. ܣܒܒ ܐܗܐ ܟܬܒܐ ܕܬܓܪܘܡ ܕܝܗܘܕܝ̈ܐ، ܡܘܬܒܐ ܝܢܐ ܫܡܐ ܕܬܓܪܘܡ ܥܠܗ، ܣܒܒ ܦܝܫܐ ܝܗܘܐ ܟܬܝܒܐ ܒܠܫܢܐ ܣܦܪܝܐ ܐܫܘܪܝܐ. ܟܠ ܟܬܒܐ ܕܬܓܪܘܡ. ܓܘ ܢܚܡܝܐ ܩܦܠܐܘܢ 13:14 ܒܐܡܪܐ ܝܠܗ: ܕܟܘܪ ܠܝ ܝܐ ܐܠܗܝ ܒܘܬ ܕܐܗܐ ܘܠܐ ܓܪܕܬ ܫܦܩܬܝ ܕܥܒܝܕ ܠܝ ܒܒܝܬܐ ܕܐܠܗܝ ܘܒܢܛܪܬܗ. ܢܝܫܐ ܬܡܬܡܬܐ ܝܠܗ ܩܕ ܓܘ ܕܐܗܐ ܡܐܡܪܐ، ܐܗܐ ܡܐܡܪܐ ܕܩܪܐ ܠܝ ܩܐ ܕܝܘܟܘܢ ܒܠܫܢܐ ܐܫܘܪܝܐ ܣܦܪܝܐ، ܗܪ ܐܗܐ ܡܐܡܪܐ ܢܚܡܝܐ ܟܬܝܒܐ ܝܠܗ ܓܘ ܕܗܝ ܬܓܪܘܡ، ܗܝ ܐܘܪܝܬܐ ܕܝܗ ܩܕܡܝܬܐ. ܒܬܪ ܕܐܡܪܐ ܝܠܗ ܓܘ ܚܕ ܟܬܒܐ ܐܚܪܢܐ ܡܘܫܟܚ ܠܝ ܒܐܡܪܐ ܢܚܡܝܐ، ܝܥܢܝ ܢܚܡܝܐ، claim ܥܒܕܐ ܝܠܗ ܩܕ ܥܙܪܐ، ܥܙܪܝܐ، ܐܝܡܢ ܒܕܝܪܐ ܝܠܗ ܡܢ captivity، ܐܗܐ ܕܒܩܬܗ ܓܘ ܒܒܠ، ܒܐܡܪܐ ܓܡܘܥܐ ܝܠܗ ܟܠܗ ܐܢܝ ܒܢܝ̈ ܝܣܪܝܠ ܝܗܘܕܝ̈ܐ، ܓܘ ܐܪܥܐ ܩܕܝܫܬܐ ܒܕܝܪܐ ܝܢܐ ܠܒܝܬܝܗܝ ܩܕܡܝܐ. ܓܡܘܥܐ ܝܠܗ ܟܠܗ ܐܢܝ ܒܢܝ̈ ܝܣܪܝܠ، ܒܐܡܪܐ ܗܘ ܒܟܠܝܐ ܝܠܗ ܠܚܕܐ ܕܘܟܬܐ ܪܡܬܐ، ܝܗܒܠܗ ܠܚܕ ܡܡܠܠܐ ܩܐ ܕܝܗܝ. ܦܫܘܩܐ ܝܠܗ ܩܐ ܕܝܗܝ ܩܢܘܢܐ ܕܡܘܫܐ ܢܒܝܐ. ܐܝܡܢ ܕܝܠܗ ܗܡܙܘܡܐ ܩܐ ܕܝܗܝ، ܗܡܙܘܡܐ ܝܠܗ ܩܐ ܕܝܗܝ ܒܠܫܢܐ ܐܫܘܪܝܐ. ܣܒܒ ܐܢܝ ܐܬܝܢ̈ܐ ܡܢ ܒܒܠ، ܡܢ ܐܬܪܐ ܕܒܝܬ ܢܗܪܝܢ، ܝܢ ܡܬܐ ܕܐܫܘܪ، ܝܢ ܡܢ ܢܝܢܘܐ، ܡܢ ܒܒܠ، ܕܘܟܢ̈ܐ ܦܪ̈ܝܫܐ ܓܘ ܐܬܪܐ ܕܡܬܐ ܕܐܫܘܪ. ܐܝܡܢ ܒܕܝܪܐ ܝܢܐ ܠܐܪܥܐ ܕܙܝܘܢ، ܐܪܥܐ ܕܩܘܠܐ ܕܝܗܝ، ܥܙܪܐ ܟܐ ܝܠܗ؟ ܒܐܡܪܐ ܥܙܪܐ ܩܦܠܐܘܢ، ܠܐ، ܢܝܗܡܝܐ ܝܠܗ، ܓܘ ܩܦܠܐܘܢ 8، ܡܢ ܓܪܓܐ ܕ7 ܠ8، ܐܙܠܚ 7 ܠ8، ܡܢ 6 ܠ8، ܕܝܠܗ ܗܩܘܝܐ ܒܘܬ ܥܙܪܐ، ܥܙܪܐ ܥܙܪܝܐ ܝܠܗ، ܠܐ؟ ܝܐ ܡܢ ܡܢܝ ܒܩܘܪܢ؟ ܐܢܐ ܗܘ ܕܝ ܗܝܟ ܡܢܕܝ ܠܐ ܝܕܥܝ، ܠܐ ܒܘܬ ܥܙܪܐ، ܠܐ ܒܘܬ ܕܢܝܐܝܠ، ܠܐ ܒܘܬ ܡܘܫܐ. ܬܡܐ ܓܘ ܕܐܗܐ ܢܚܡܝܐ، ܩܦܠܐܘܢ 8 ܡܢ ܓܪܓܐ ܕ6 ܠܒܬܪܐ، ܗܡܙܘܡܐ ܝܠܗ ܒܘܬ ܕܐܗܐ ܡܡܠܠܐ ܕܥܙܪܝܐ. ܒܐܡܪܐ ܒܟܠܝܐ ܝܠܗ ܠܚܕܐ ܪܡܬܐ، ܓܫܘܩܐ ܝܠܗ ܠܕܗܘ ܟܢܫܐ ܕܝܗܘܕܝ̈ܐ ܕܝܢܐ ܬܙܐ ܕܝܪܐ ܡܢ ܚܕܝܬܝ̈ܐ ܕܝܪܐ ܝܢܐ ܡܢ ܐܬܪܐ ܕܒܝܬ ܢܗܪܝܢ. ܡܠܘܦܐ ܝܠܗ ܩܢܘܢܐ ܕܡܘܫܐ ܢܒܝܐ ܕܝܗ ܟܠ ܡܢܫܝܐ. ܐܝܢܐ ܒܡܘܕܝ ܐܘܪܚܐ ܡܠܘܦܐ ܝܠܗ؟ ܒܠܫܢܐ ܐܫܘܪܝܐ. ܒܐܡܪܐ ܘܒܘܪܟ ܠܗ ܥܙܪܐ ܠܡܪܝܐ ܐܠܗܐ ܓܘܪܐ، ܘܓܘܘܒ ܠܗܘܢ ܟܠܗ ܛܝܦܐ: ܐܡܝܢ، ܐܡܝܢ، ܒܡܪܡܬܐ ܕܐܝܕܬܝܗܝ، ܘܒܪܟ ܠܗܘܢ ܘܣܓܕ ܠܗܘܢ ܠܡܪܝܐ. ܦܬܘܬ̈ܐ ܠܐܪܥܐ، ܘܝܫܘܥ ܘܒܢܝ ܘܫܪܒܝܐ، ܝܡܝܢ، ܥܩܘܒܐ، ܫܒܬܝ، ܗܘܕܝܐ، ܐܢܝ ܝܢܐ ܫܡܢ̈ܐ ܕܝܗܘܕܝ̈ܐ. ܚܒܪ̈ܘܬܐ ܕܥܙܪܐ، ܝܗܘܕܝ̈ܐ. ܬܡܐ ܓܘ ܕܗܘ ܟܢܫܐ ܝܢܐ ܡܫܡܘܥܐ ܠܥܙܪܐ. ܙܐ ܫܡܐ ܕܚܕ ܡܢܝܗܝ ܝܗܘܐ ܝܫܘܥ. ܐܝܐ ܡܢ ܩܕܡ ܝܫܘܥ ܡܪܢ ܦܪܘܩܢ ܐܬܝ ܗܘܐ ܓܘ ܐܝܬܘܬܐ. ܐܘܐ ܚܕ ܝܗܘܕܝܐ ܫܡܗ ܝܗܘܐ ܝܫܘܥ. ܕܝܗܘܐ ܐܗܐ ܫܡܐ ܫܩܝܠܗ ܗܘܐ ܠܓܢܗ ܫܡܐ ܐܫܘܪܝܐ ܝܢ ܚܘܕܬܐ، ܐܝܡܢ ܕܝܗܘܐ ܓܘ ܒܒܠ. ܐܢܝ ܝܢܐ ܚܒܪ̈ܘܬܐ ܕܥܙܪܐ ܕܝܢܐ ܡܫܡܘܥܐ ܐܠܗ. ܗܘ ܟܠܗ ܪܘܡܬܐ. ܘܫܡܐ ܩܕܡܝܐ ܝܠܗ ܝܫܘܥ ܒܢܝ، ܝܫܘܥ، ܚܕ ܐܚܪܢܐ ܫܡܗ ܒܢܝ، ܘܐܚܪܢܐ ܫܡܗ ܘܫܪܘܝܐ، ܚܕ ܐܚܪܢܐ ܝܡܝܢ، ܥܩܘܒܐ، ܫܒܬܝ، ܗܘܕܝܐ، ܡܥܨܝܐ، ܩܠܝܛܐ، ܥܙܪܝܐ، ܝܘܙܒܕ، ܚܢܢ، ܦܠܝܐ، ܘܠܘܝܐ، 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 ܐܢܐ ܚܘܠܢ ܙܘܥܐ ܩܪܝ ܠܗ ܠܘܝܐ. ܠܐ، ܠܐ ܡܚܫܒܐ ܙܘܥܐ ܠܐ ܝܗܘܐ ܒܗܝ ܥܕܢܐ. ܘܠܘܝܐ ܡܦܪܘܡܐ ܗܘܐ ܠܛܝܦܐ ܢܡܘܣܐ. ܡܦܪܘܡܐ ܗܘܐ ܠܛܝܦܐ ܢܡܘܣܐ ܝܢ ܩܢܘܢ̈ܐ، ܘܛܝܦܐ ܒܕܘܟܬܐ ܕܟܠܝܬܐ ܗܘܐ، ܘܩܪܝ ܠܗܘܢ ܒܟܬܒܐ ܒܢܡܘܣܐ ܕܐܠܗܐ ܦܪܝܫܐܝܬ. ܘܡܬܘܝܐ ܡܥܢܝܐ، ܘܡܦܪܡ ܠܗܘܢ ܒܩܪܝܬܐ، ܘܦܪܡܝ ܠܗܘܢ ܒܩܪܝܬܐ. ܘܐܡܪ ܢܚܡܝܐ ܕܗܘ ܝܗܘܐ ܬܪܫܬܐ ܘܥܙܪܐ ܟܗܢܐ ܣܦܪܐ ܘܫܪܟܐ ܘܫܪܟܐ. ܝܥܢܝ ܠܐܟܐ ܢܚܡܝܐ ܡܙܒܘܛܐ ܝܠܗ ܩܕ ܥܙܪܝܐ، ܓܘ ܕܐܗܐ ܩܦܠܐܘܢ ܠܐ ܩܪܝ ܠܝ ܟܠܗ ܩܐ ܕܝܘܟܘܢ، ܗܡܙܘܡܐ ܝܠܗ ܒܠܫܢܐ ܐܪܡܝܐ. ܐܬܝܢܐ ܚܕܬܐ ܠܐܬܪܐ ܝܗܘܕܝ̈ܐ ܡܢ ܒܒܠ. ܒܐܡܪܐ ܝܠܗ ܚܡܝܐ ܒܠܫܢܐ ܐܢܓܠܣܢܝܐ، ܒܐܡܪܐ: Ezra, after return from captivity, gathered the whole nation of Israel. Ezra opened the book of the law of Moses and read the book of Moses, which was translated into Assyrian language, so people will understand. ܐܝ ܚܘܪܝܬܢ ܫܟܘ ܕܐ ܓܘܗ. ܒܬܪ ܐܡܪ ܠܗ: Subsequent to the writing of the law of Moses, the people had adopted Assyrian, between parentheses ܡܬܝܢܐ Aramaic, as their language and forgotten Hebrew. ܒܐܡܪܐ ܡܢ ܒܬܪ ܡܘܫܐ ܢܒܝܐ ܟܬܝܒܐ ܝܢܐ ܩܢܘܢ̈ܐ ܩܐ ܕܝܗ. ܐܝܡܢ ܗܘܐ ܡܘܫܐ ܢܒܝܐ ܟܬܝܒܐ ܝܢܐ ܩܢܘܢ̈ܐ ܩܐ ܕܝܗ؟ ܝܗܘܐ ܫܢܬܐ ܕ1420، 1450 ܡܢ ܩܕܡ ܡܫܝܚܐ. ܒܐܡܪܐ ܝܠܗ ܡܘܫܐ ܢܒܝܐ ܐܝܡܢ ܟܬܝܒܐ ܠܗ ܐܢܐ ܩܢܘܢ̈ܐ، ܐܪܒܥܐ ܟܬܒ̈ܐ ܕܐܘܪܝܬܐ، ܐܪܒܥܐ ܝܢ ܚܡܫܐ ܟܬܒ̈ܐ ܩܕܡܝ̈ܐ ܕܓܘ ܐܘܪܝܬܐ، ܒܪܝܬܐ ܘܡܦܩܢܐ ܘܫܪܟܐ ܕܚܡܫܐ، ܡܘܫܐ ܢܒܝܐ ܟܬܝܒܐ ܝܠܗ. So ܐܝܡܢ ܐܢܝ ܟܬܒ̈ܐ ܟܬܝܒܐ ܝܠܗ، ܒܐܡܪܐ ܠܐ ܓܠܫ ܠܗ ܚܕܟܡܐ ܫܢ̈ܐ ܝܗܘܕܝ̈ܐ ܡܘܢܫܝ ܠܗܘܢ ܠܫܢܐ ܕܝܗ. ܩܡܘܕܝ؟ ܡܘܕܝ ܝܗܘܐ ܣܒܒ؟ ܣܒܒ ܗܘܪ ܡܢ ܒܬܪ ܡܘܫܐ ܢܒܝܐ ܘܡܢ ܩܕܡ ܡܘܫܐ ܢܒܝܐ، ܐܢܐ ܡܠܟ̈ܐ ܕܝܢ ܟܠ ܝܘܡ ܡܚܝ ܗܘܘ ܚܕ ܦܪܥܐ ܝܐܙܠܝ ܗܘܘ ܠܐܬܪܐ ܕܦܠܣܛܝܢ، ܟܠ ܚܙܝ ܗܘܘ ܠܗ ܬܡܐ ܐܢܐ ܥܫܪ ܝܗܘܕܝ̈ܐ ܫܩܠܝ ܗܘܘ ܡܬܒܝ ܗܘܘ ܓܘ ܥܪܒܢ̈ܐ ܕܝܗ ܘܢܒܠܝ ܗܘܘ ܠܐܬܪܐ ܕܒܝܬ ܢܗܪܝܢ. ܬܡܐ ܡܠܦܝ ܗܘܘ ܠܗܘܢ ܡܪܕܘܬܐ ܐܚܪܬܐ، ܡܪܕܘܬܐ ܕܐܫܘܪ̈ܝܐ. ܣܒܒ ܐܢܐ ܥܫܝܪܬܐ ܕܝܗܘܕܝ̈ܐ ܡܢ ܩܕܡ ܡܘܫܐ ܘܪܒܐ ܡܢ ܒܬܪ ܡܘܫܐ ܕܡܘܢܫܝܐ ܠܗܘܢ ܐܢܐ ܩܢܘܢ̈ܐ ܕܡܘܫܐ، ܟܐ ܣܓܕܝ ܗܘܘ ܠܨܢܡ̈ܐ. ܝܗܘܐ ܚܢܦ̈ܐ. ܠܐ ܐܠܗܐ ܒܓܢܗ ܒܐܡܪܐ ܝܠܗ ܩܕ ܐܠܗܐ ܟܐ ܫܕܪ ܗܘܐ ܠܗܘܢ ܐܫܘܪ̈ܝܐ ܠܡܠܬ̈ܐ ܚܢܦ̈ܐ. So ܐܢܐ ܐܬܘܪ̈ܝܐ ܕܝܢ ܟܐ ܫܩܠܝ ܗܘܘ ܠܗܘܢ ܐܢܐ ܝܗܘܕܝ̈ܐ، ܟܐ ܥܩܪܝ ܗܘܘ ܠܗܘܢ ܐܢܐ ܫܪ̈ܘܬܐ ܥܫܝܪ̈ܐ ܕܝܗ، ܢܒܠܝ ܗܘܘ ܠܗܘܢ ܠܐܬܪܐ ܕܒܝܬ ܢܗܪܝܢ، ܘܡܢܕܝ ܩܕܡܝܐ ܕܡܠܦܝ ܗܘܘ ܠܗܘܢ ܒܝܗ ܝܗܘܐ ܙܕܘܥܬܐ ܕܐܠܗܐ. ܐܫܘܪ ܐܠܗܐ. ܐܢܝ ܩܪܝ ܗܘܘ ܠܗ ܝܗܘܝ، ܐܢܝ ܕܡܢܝܗܝ ܕܝ ܗܡܢܝ ܗܘܘ، ܣܒܒ ܪܒܐ ܡܢܝܗܝ ܠܐ ܗܡܢܝ ܗܘܘ ܒܕ ܝܗܘܝ ܕܐ. ܗܪ ܝܐܙܠܝ ܗܘܘ ܠܕܝܪܢܐ ܕܝܗ ܣܓܕܬܐ ܠܨܢܡ̈ܐ. So ܐܝܡܢ ܡܘܫܐ ܢܒܝܐ ܟܬܝܒܐ ܠܗ ܐܢܐ ܩܢܘܢ̈ܐ، ܒܐܡܪܐ ܠܐ ܓܪܫ ܠܗ ܪܒܐ ܫܢ̈ܐ ܡܘܢܫܝ ܠܗܘܢ ܠܫܢܐ ܕܝܗܘܕܝ̈ܐ. ܒܐܡܪܐ ܐܕܐ ܥܒܕ ܠܗܘܢ ܠܫܢܐ ܐܫܘܪܝܐ ܘܡܘܢܫܝ ܠܗܘܢ ܠܫܢܐ ܕܗܒܪܘ ܕܝܗ. ܚܕ ܡܢ ܟܬܒ̈ܐ ܬܫܥܝܬܐ ܒܐܡܪܐ ܝܠܗ: Subsequent to the writing of the law of Moses, The people had adopted Assyrian, between parentheses Aramaic, as their language and forgotten their Hebrew language. ܐܚܪܢܐ ܠܐ ܒܥܝܐ ܝܠܗ ܦܝܫܐ ܚܕܐ ܐܚܪܬܐ. ܒܐܡܪܐ from the time Old Hebrew was a dead language, such as Greek, Latin, and other languages. ܝܥܢܝ ܗܐ ܡܢ ܥܕܢܐ ܕܗܘ ܠܥܙܐ، ܝܕܥܝܬܘܢ Hebrew، ܝܥܢܝ ܥܒܪܝܐ، ܠܫܢܐ ܕܥܒܪܝܐ، ܝܗܘܐ ܚܕ dialect، ܕܪ ܒܫܪܬܐ ܝܗܘܐ ܚܕ dialect ܡܢ ܠܫܢܐ ܐܫܘܪܝܐ، ܝܗܘܐ ܚܕ ܠܥܙܐ. ܐܝܢܐ ܐܘܦ ܗܘ ܠܥܙܐ ܕܥܒܪܝܐ ܡܘܢܫܝ ܠܗ ܝܗܘܕܝ̈ܐ. ܒܐܡܪܐ ܡܢ ܒܬܪ ܗܕܐ ܠܫܢܐ ܝܗܘܕܝܐ ܡܝܬ ܠܗ، dead. ܗܪ ܡܐܟ ܠܫܢܐ ܝܘܢܝܐ، ܠܫܢܐ ܠܬܝܢܝܐ ܡܝܬ ܗܘܐ ܠܗ، ܣܒܒ ܠܫܢܐ ܐܫܘܪܝܐ ܕܝܗܘܐ ܗܕܟܐ ܓܡܝܪܐ ܠܫܢܐ، ܝܗܘܐ ܠܫܢܐ ܕܐܠܗܐ، ܠܐ ܒܥܝܐ ܠܗ ܥܒܪܐ ܠܩܙܝ. ܠܫܢܐ ܕܐܠܗܐ ܓܠܒ ܠܗ ܥܠ ܟܠ ܠܫܢ̈ܐ ܐܚܪ̈ܢܐ. ܠܫܢܐ ܥܒܪܝܐ ܓܠܒ ܠܗ ܥܠܗ، ܠܫܢܐ ܝܘܢܝܐ ܘܠܫܢܐ ܠܬܝܢܝܐ. ܐܕܝܐ ܐܢܐ ܙܒܢܐ ܝܐܡܪܝ ܩܕ ܡܪܢ ܝܫܘܥ ܡܫܝܚܐ ܝܕܥ ܗܘܐ few words in ܠܫܢܐ ܝܘܢܝܐ، and few words ܝܕܥ ܗܘܐ ܒܠܫܢܐ ܠܬܝܢܝܐ. ܐܝܢܐ ܠܐ ܚܙܝܐ ܓܘ ܟܬܒܐ ܩܕܝܫܐ. ܐܝܢܐ ܒܝܘܢܐ ܐܢ ܡܥܕܢܢܐ ܙܒܢܐ ܓܘܫܩܢ ܠܟܬܝܒܝܬ̈ܐ ܐܚܪ̈ܢܐ، ܝܢ ܗܡܙܡܝܬ̈ܐ ܐܚܪ̈ܢܐ، ܐܢ ܣܦܪ̈ܐ ܥܬܝܩ̈ܐ ܕܝܢܐ ܟܬܝܒܐ ܩܕ ܡܕܟܘܪܐ ܝܢܐ ܡܪܢ ܡܫܝܚܐ ܟܠܢܐܝܬ ܗܡܙܡܬܗ ܝܗܘܐ ܒܠܫܢܐ ܐܫܘܪܝܐ. Aramaic language. Few words in Latin, few words in Greek، ܗܡܙܡ ܗܘܐ. ܕܥܪ ܠܗܩܝܬܢ. ܟܠ ܬܪܓܡܝܬ̈ܐ ܕܝܗܘܕܝ̈ܐ ܕܝܢܐ ܬܪܓܡܢܐ ܠܫܢܐ ܐܫܘܪܝܐ ܓܘ ܕܗܘ ܟܬܒܐ ܕܝܗ ܩܪܝܐ ܬܪܓܘܡ. ܦܠܝܛܘܢ ܠܝ. ܬܪܓܘܡ، ܬܪܓܘܡ. ܬܪܓܘܡ ܝܠܗ ܚܕ ܟܬܒܐ ܕܥܕܬܢܝܘܬܐ، ܕܗܝܡܢܘܬܐ ܕܝܗܘܕܝ̈ܐ، ܕܝܠܗ ܦܝܫܐ ܟܬܝܒܐ ܒܠܫܢܐ ܐܪܡܝܐ. ܝܘܠܦܢܐ ܥܕܬܢܝܐ ܡܢ ܕܗܘ ܠܫܢܐ ܥܬܝܩܐ ܕܝܗ ܕܡܝܬ ܠܗ، ܐܝܡܢ ܕܝܢܐ ܬܪܓܡܗ ܠܫܢܐ ܐܫܘܪܝܐ، ܗܘ ܟܬܒܐ ܕܝܠܗ ܦܝܫܐ ܟܬܝܒܐ ܠܫܢܐ ܐܫܘܪܝܐ ܫܡܗ ܝܠܗ ܬܪܓܘܡ. Targum became a dialect of the Assyrian language. ܩܐ ܛܘܦܣܐ ܐܢ ܥܕܢܬ̈ܐ ܬܪܓܘܡ ܝܗܘܕܝܐ ܒܕܗܘ ܠܥܙܐ ܕܝܗܘܕܝ̈ܐ، ܚܕܟܡܐ ܚܒܪ̈ܐ ܚܙܝܬܘܢ ܠܗܘܢ، ܒܕܡܘܬ ܕܡܝܢܐ ܝܢܐ ܠܚܒܪܐ ܕܐܬܘܪ̈ܝܐ. ܗܘ ܠܥܙܐ ܕܠܫܢܐ ܐܫܘܪܝܐ ܩܪܝ ܠܗ ܬܪܓܘܡ. ܗܪ ܐܡܪܬ ܗܕܝܐ ܠܥܙܐ ܕܒܢܝ̈ ܐܘܪܡܝ ܦܪܝܫܐ ܝܠܗ ܡܢ ܠܥܙܐ ܕܐܢܝ ܫܪ̈ܘܬܐ ܕܓܠܘܝ̈ܐ ܘܬܚܘܡܢܝ̈ܐ ܘܕܙܢܝ̈ܐ ܘܒܚܙܝܬܘܢ ܠܫܢܐ ܐܬܘܪܝܐ ܟܡܐ ܫܘܦܪܐ ܐܝܬܢ ܓܘܗ، ܟܡܐ ܠܥܙܐ ܐܝܬܢ ܓܘܗ. ܠܥܙܐ ܠܐ ܚܘܫܒܘܢܝܐ ܝܢܐ. ܩܐ ܛܘܦܣܐ ܠܫܢܐ ܐܬܘܪܝܐ ܦܐܫ ܗܡܙܘܡܐ ܓܘ ܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ. ܚܕܟܡܐ ܡܢ ܕܐܢܝ ܫܪ̈ܘܬܐ ܐܚܪ̈ܢܐ ܕܐܬܘܪ̈ܝܐ ܐܨܠܢ ܠܐ ܦܪܡܝ ܠܗ. ܐܝܢܐ ܫܡܥ ܒܕܩܐ ܛܠܐ ܒܝܕܥ ܠܫܢܐ ܐܫܘܪܝܐ ܝܠܗ. So ܐܗܐ ܠܫܢܐ ܕܝܗܘܕܝ̈ܐ ܕܗܡܙܡܝ ܠܗ ܗܕܝܐ، ܗܠ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܐܝܡܢ ܕܝܗܘܐ ܚܝܢ̈ܐ ܕܐܘܪܡܝ، ܚܝܢ̈ܐ ܕܓܪܒܝܐ ܕܒܝܬ ܢܗܪܝܢ ܕܡܘܫܚܛܢ ܠܐܝܣܪܐܝܠ. ܫܡܥܬ ܥܠܝܗܝ ܝܠܗ ܚܕ ܡܢ ܠܥܙܐ ܕܠܫܢܐ ܐܫܘܪܝܐ ܕܥܠܗ ܟܐ ܩܪܝ ܠܗ ܠܫܢܐ ܕܬܪܓܘܡ، ܠܥܙܐ ܕܬܪܓܘܡ ܕܠܫܢܐ ܐܫܘܪܝܐ. So ܗܘ ܟܬܒܐ ܕܗܘ ܩܘܪܐܢ ܕܝܗܝ، ܗܘ Bible ܕܝܗܝ ܩܕܡܝܐ، ܫܡܗ ܬܪܓܘܡ، ܝܠܗ ܡܐܟ ܬܠܡܘܕ، ܗܘ ܟܬܒܐ ܕܝܘܠܦܢܐ ܕܝܗܝ ܦܝܫܬܐ ܟܬܝܒܐ ܡܢ ܒܬܪ ܡܫܝܚܐ ܬܠܡܘܕ، exactly the same ܝܠܗ. ܗܪ ܐܘܐ ܢܚܡܝܐ ܕܗܡܙܘܡ ܒܕܝܗ ܘܥܙܪܐ، ܬܠܬܐ ܪܘܒܥܐ ܕܟܬܒ̈ܐ ܕܟܬܒ ܠܗܘܢ ܝܗܘܐ ܒܠܫܢܐ ܐܫܘܪܝܐ. ܬܠܬܐ ܪܘܒܥܐ، ܗܠܐ ܙܘܕܐ ܡܢ ܬܠܬܐ ܪܘܒܥܐ ܐܝܐ. ܐܝܟ ܡܥܕܢܢ̈ܐ ܙܘܕܐ، ܩܪܝܡܘܢ ܐܢ ܡܥܕܢܢ̈ܐ ܙܘܕܐ ܕܝܢܐ ܟܬܝܒܐ، ܚܘܫܘܢ ܩܪܝܡܘܢ ܒܘܬ ܥܙܪܐ ܘܢܚܡܝܐ، ܢܝܡܝܐ ܫܡܗ ܗܘܐ. ܩܪܝܡܘܢ ܒܘܬ ܣܦܪ ܚܝܘܬܐ ܕܝܗ ܘܐܢܝ ܟܬܒ̈ܐ ܕܝܢܐ ܟܬܝܒܐ. ܚܙܝܡܘܢ ܓܘ ܡܘܕܝ ܠܫܢܐ ܡܘܦܠܚܐ ܝܢܐ ܒܟܬܒܬܐ ܕܐܢܝ ܟܬܒ̈ܐ ܕܝܗ. ܗܝ ܥܕܢܐ ܬܝܡܘܢ ܗܡܙܘܡܐ ܡܢܝ. ܗܠܒܬ ܗܘܝܐ ܝܢܐ ܓܪܒܝܬ̈ܐ ܒܟܬܒ̈ܐ ܕܝܗܘܕܝ̈ܐ، ܩܕ ܕܥܪܝ ܐܢܝ ܟܬܒ̈ܐ ܕܝܗܝ ܟܬܒܝ ܠܗܘܢ ܒܠܫܢܐ ܝܗܘܕܝܐ ܥܬܝܩܐ، ܐܝܢܐ ܒܐܡܪܐ they failed miserably. ܩܐ ܛܘܦܣܐ ܐܗܐ ܟܬܒܐ ܕܐܣܬܪ ܘܟܬܒܐ ܕEcclesiastics، ܒܐܡܪܐ they tried to keep ܟܬܒܐ Book of Esther and Ecclesiastic alive, but were futile، ܝܥܢܝ ܕܠܐ ܦܝܕܐ. ܡܢܕܪܫ ܕܥܪܗܘܢ، they wrote in Assyrian Aramaic. ܐܢܝ ܟܬܒ̈ܐ، ܐܢܝ nationalist، ܐܢܝ ܟܬܒ̈ܐ ܐܘܡܬܢܝ̈ܐ ܕܝܗܘܕܝ̈ܐ، ܡܐܟ ܕܗܘ ܒܪ ܥܒܣ، ܒܪܢܒܣ، ܦܝܫ ܠܗ ܡܚܝܐ ܠܙܩܝܦܐ، ܕܦܢܛܝܘܣ ܦܝܠܛܘܣ ܪܘܦܐ ܠܗ، ܥܒܕ ܠܗ ܚܐܪܐ ܒܫܘܦܐ ܡܘܬܒ ܠܗ ܡܪܢ ܡܫܝܚܐ، ܗܘ ܒܪܢܒܣ، ܫܡܗ ܐܨܠܝܐ ܝܠܗ ܒܪ ܥܒܣ. ܐܘܢ ܝܗܘܐ ܦܬܪܐ ܬܠܬ ܫܢ̈ܐ ܝܥܒܕ ܗܘܐ ܩܘܡܐ، ثورة، coup d'État ܓܘ ܐܘܪܫܠܡ، ܕܪܩܘܒܠ ܕܪ̈ܗܘܡܢܝܐ. ܫܡܗ ܒܪ ܥܒܣ، ܝܗܘܐ ܚܕ ܐܘܡܬܢܝܐ. So ܐܢܝ ܐܘܡܬܢܝ̈ܐ ܡܐܟ ܒܪ ܥܒܣ، ܒܪܢܒܣ، ܘܟܬܒ̈ܐ ܐܚܪ̈ܢܐ، ܐܢܝ ܐܡܝܢܐܝܬ ܓܘܪܒܐ ܝܢܐ ܩܕ ܡܕܥܪܝ ܠܗ ܠܫܢܐ ܥܬܝܩܐ ܕܝܗܘܕܝ̈ܐ ܒܫܘܦܐ ܕܗܘ ܠܫܢܐ ܕܝܗܘܐ ܗܡܙܘܡܐ ܝܗܘܐ، ܚܕ ܠܫܢܐ ܩܪܝܒܝܐ ܩܐ ܕܝܗ، ܠܫܢܐ ܣܦܪܝܐ ܐܬܘܪܝܐ. ܕܝܠܢܐܝܬ ܓܘ ܟܬܒܐ ܕܩܕܝܫܬܐ ܐܣܬܪ، ܕܝܠܗ ܓܘ ܐܘܪܝܬܐ، ܚܕ ܡܢ ܟܬܒ̈ܐ ܝܠܗ ܫܡܗ ܐܣܬܪ، ܠܐ؟ ܗܘ ܐܚܪܢܐ Ecclesiastic ܩܪܝ ܠܗ ܫܡܗ. ܒܐܡܪܐ ܓܘܪܒ ܠܗܘܢ ܐܢܝ ܬܪܝ ܟܬܒ̈ܐ، ܟܬܒ̈ܐ ܐܚܪ̈ܢܐ ܡܐܟ ܕܝܗ، ܐܢܝ ܟܬܒ̈ܐ ܕܝܗܘܕܝ̈ܐ، ܟܬܒܝ ܗܘܘ ܠܗ ܒܕܗܘ ܠܫܢܐ ܥܬܝܩܐ، ܗܘ Hebrew ܩܕܡܝܐ. ܒܐܡܪܐ they failed miserably، ܒܘܬ ܗܕܟ ܕܥܪܗܘܢ ܟܬܝܒܐ ܠܗܘܢ ܒܠܫܢܐ ܐܫܘܪܝܐ. ܐܝܬܠܗܘܢ ܚܕ ܟܬܒܐ ܕܝܩܪܝ ܠܗ ܡܝܫܢܐ، ܘܐܗܐ ܟܬܒܐ ܕܡܕܪܫ، ܡܕܪܫ ܡܥܢܝ ܡܕܪܫܐ. ܐܢ ܡܕܪܫܐ ܝܢܐ ܐܢ ܙܡܪ̈ܝܬܐ، ܐܢ ܣܘܓܝܬ̈ܐ ܥܕܬܢܝ̈ܐ ܩܪܝ ܠܗܘܢ ܡܕܪܫܐ، ܠܐ ܝܠܗ؟ ܝܗܘܕܝ̈ܐ ܕܐܝܬܠܗܘܢ ܚܕ ܟܬܒܐ ܕܡܕܪܫܐ، ܐܝܢܐ ܠܐ ܩܪܝ ܠܗ ܡܕܪܫܐ، ܩܪܝ ܠܗ ܡܕܪܫܐ ܝܥܢܝ ܩܪܝ ܠܗ. ܚܕ ܟܬܒܐ ܐܚܪܢܐ ܐܝܬܠܗܘܢ ܫܡܗ ܡܝܫܢܐ، ܝܠܗ ܟܬܒܐ ܕܨܠܘܝܬ̈ܐ ܥܕܬܢܝ̈ܐ ܕܝܗ. ܐܘܦ ܐܢܝ ܥܕܢܐ ܕܦܝܫ ܠܗܘܢ ܟܬܝܒܐ، ܦܝܫܐ ܟܬܝܒܐ ܒܠܫܢܐ ܐܫܘܪܝܐ. ܐܢ ܠܐ ܝܘܢ ܒܚܠܛܐ، ܐܙܠܝܬܘܢ ܡܢ ܟܠ ܝܗܘܕܝܐ ܬܦܩܝܬܘܢ ܒܝܗ، ܐܡܪܝܬܘܢ ܟܬܒܐ ܕܥܕܬܐ ܕܝܘܟܘܢ ܩܕܡܝܐ ܒܡܘܕܝ ܠܫܢܐ ܦܝܫܐ ܟܬܝܒܐ؟ ܚܙܝܡܘܢ ܒܬ ܓܘܒܝ ܠܘܟܘܢ. ܒܬ ܐܡܪܝ Ashurim. ܠܫܢܐ ܕܐܫܘܪܡ ܝܐܡܪܝ. ܗܠ ܐܕܝܐ ܝܡܦܠܚܝ ܠܗ ܐܗܐ ܚܒܪܐ ܕܐܫܘܪܡ، ܝܥܢܝ ܐܫܘܪܝܐ. ܚܕ ܡܢ ܢܒܝ̈ܐ ܕܐܒܪܗܡ، ܫܡܗ ܝܗܘܐ ܐܫܘܪ، ܝܩܪܝ ܠܗ ܐܫܘܪܡ. ܗܘ ܛܠܒ ܠܗ ܡܢܗ ܕܕܥܪ ܠܐܬܪܐ ܕܐܒܗܬܗ، ܗܘ ܘܢܒܝ̈ܐ ܐܚܪ̈ܢܐ ܘܒܢܘܢ̈ܗ ܐܚܪ̈ܢܐ. ܐܚܟܝ ܐܝܣܚܩ ܦܝܫ ܠܗ ܬܡܐ، ܘܝܥܩܘܒ ܗܠܒܬ ܒܪܘܢܗ ܗܘܐ، ܐܝܢܐ ܟܠܗ ܕܘܠܬܗ ܝܗܒܐ ܠܗ ܩܐ ܐܝܣܚܩ. ܠܐ ܝܠܗ ܒܪܘܢܗ ܢܒܝܐ ܗܘܐ ܝܢ ܒܪܘܢܗ ܗܘܐ ܐܝܣܚܩ. ܐܝܢܐ ܐܫܘܪܡ ܢܒܝܐ ܕܥܪܗ ܐܡܪܗ ܠܐܬܪܐ ܕܐܒܗܬܗ ܓܘ ܐܫܘܪ. So ܒܚܙܝܐ ܝܘܚ ܡܝܫܢܐ، ܡܕܪܫ، ܐܗܐ ܟܬܒܐ ܕܬܪܓܘܡ، ܬܠܡܘܕ، ܟܠ ܐܢܝ ܦܝܫܐ ܝܗܘܐ ܟܬܝܒܐ ܒܠܫܢܐ ܐܬܘܪܝܐ، ܣܒܒ ܐܘܐ ܗܘ ܠܫܢܐ ܕܝܕܥܝ ܗܘܘ ܠܗ. ܠܫܢܐ ܥܬܝܩܐ ܡܘܢܫܝܐ ܗܘܐ. ܗܠ ܕܪܐ ܕ16. ܗܐ ܒܣܝܡܐ ܬܝܘܕܘܪ ܗܪܙܠ، ܬܝܘܕܘܪ ܗܪܙܠ. ܗܘ ܡܫܘܬܐܣ ܠܗ ܗܝ ܣܝܥܬܐ ܓܢܒܪܬܐ ܕܐܡܪܐ ܓܘ ܚܕܟܡܐ ܫܢ̈ܐ ܗܘܐ ܠܗܘܢ ܡܨܝܢ̈ܐ ܕܩܛܦܝ ܗܘܘ ܚܒܪܐ ܕܟܬܬ̈ܐ ܚܒܪܐ ܚܒܪܐ ܡܢ ܠܫܢܐ ܥܬܝܩܐ ܘܡܬܝ ܗܘܘ ܠܐܘܕܠܐ ܒܗܪܝ ܗܘܘ ܩܐ ܓܢܝܗܝ ܐܗܐ ܠܫܢܐ ܕܝܗܘܕܝ̈ܐ ܕܗܡܙܘܡܐ ܝܢܐ ܘܒܟܬܒܐ ܝܢܐ ܒܝܗ. ܓܘ ܟܬܒܐ ܕܥܙܪܝܐ، ܩܦܠܐܘܢ ܕ4 ܓܪܓܐ 7. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܩܪܢ ܩܐ ܕܝܘܟܘܢ ܒܠܫܢܐ ܐܢܓܠܣܢܝܐ، ܒܐܡܪܐ: In the days of Artaxerxes، ܗܘ ܡܠܟܐ ܕܦܪܣܝܐ. In the days of Artaxerxes rode Bishlam unto Artaxerxes, king of Persia. And the writing of the letter was written in the Syrian, between parentheses, Assyrian tongue, and interpreted in the Syrian tongue. ܥܙܪܐ ܒܓܢܗ. ܡܘܕܝ ܩܦܠܐܘܢ ܝܠܗ؟ ܐܢܝ ܟܠ ܟܬܝܒܐ ܝܢܐ ܩܕ ܠܐ ܡܢܫܢ ܠܗܘܢ. ܥܙܪܐ. ܟܐ ܝܠܗ ܥܙܪܐ؟ ܩܦܠܐܘܢ ܕ4 ܓܪܓܐ 7. ܟܐ ܝܠܗ 4 7؟ 4 7. ܕܠܬ. ܫܒܥܐ ܒܐܡܪܐ ܝܠܗ. ܘܒܝܘܡܢ̈ܐ ܕܐܪܬܚܫܫܬ، ܫܡܐ ܐܬܘܪܝܐ ܝܠܗ ܩܐ ܕܐܗܐ ܡܠܟܐ ܕܦܪܣܝܐ ܝܠܗ، ܠܐ ܒܠܫܢܐ ܠܬܝܢܝܐ ܫܡܗ ܝܠܗ ܐܪܬܟܣܪܣܣ، ܒܠܫܢܐ ܐܬܘܪܝܐ ܫܡܗ ܝܠܗ ܒܐܡܪܐ ܝܢܐ، ܘܒܝܘܡܢ̈ܐ ܕܐܪܬܚܫܫܬ، ܐܪܬܚܫܫܬ، ܒܘܫ ܗܣܢܝ ܡܢ ܕܐܗܐ ܠܫܢܐ ܠܬܝܢܝܐ. ܒܝܘܡܢ̈ܐ ܕܐܪܬܚܫܫܬ ܟܬܒ ܠܗ ܒܫܠܡ، ܒܫܠܡ ܐܘܐ ܝܠܗ ܝܗܘܕܝܐ، ܚܒܪܐ ܕܥܙܪܝܐ. ܟܬܒ ܠܗ ܒܫܠܡ. ܟܬܒ ܠܗ ܒܫܠܡ ܡܬܪܕܬ، ܐܘܐ ܫܡܐ ܕܒܒܗ ܝܠܗ. ܒܫܠܡ ܡܬܪܕܬ ܛܒܐܝܠ ܘܣܗܡܐ ܦܝܫܐ ܕܚܒܪ̈ܘܬܗ، ܠܟܣ ܐܪܬܚܫܫܬ ܡܠܟܐ ܕܦܪܣ، ܘܟܬܒܬܐ ܕܐܓܪܬܐ ܟܬܝܒܬܐ ܝܗܘܐ ܐܪܡܐܝܬ ܘܦܘܫܩܬܐ ܐܪܡܐܝܬ. ܐܘܐ ܡܢܝ ܝܠܗ ܒܟܬܒܐ؟ ܥܙܪܝܐ، ܥܙܪܐ، ܩܦܠܐܘܢ ܕ4 ܓܪܓܐ 7. ܩܢܐ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ. ܘܒܝܘܡܢ̈ܐ ܕܐܪܬܚܫܫܬ ܟܬܒ ܠܗ ܒܫܠܡ ܡܬܪܕܬ ܛܒܐܝܠ ܘܣܗܡܐ ܦܝܫܐ ܕܚܒܪ̈ܘܬܗ ܠܟܣ ܐܪܬܚܫܫܬ ܡܠܟܐ ܕܦܪܣ، ܘܟܬܒܬܐ ܕܐܓܪܬܐ ܟܬܝܒܬܐ ܝܗܘܐ ܐܪܡܐܝܬ ܘܦܘܫܩܬܐ ܐܪܡܐܝܬ، ܪܚܘܡ ܓܘܪܐ ܕܝܘܢ ܘܫܡܫܝ ܣܦܪܐ، ܟܬܒ ܠܗܘܢ ܚܕܐ ܐܓܪܬܐ ܥܠ ܐܘܪܫܠܡ ܠܐܪܬܚܫܫܬ ܡܠܟܐ. ܐܘܦ ܐܝܐ ܟܬܝܒܐ ܒܠܫܢܐ ܕܐܪܡܝܐ. ܡܗܕ ܐܡܪܢ ܩܐ ܕܝܘܟܘܢ ܩܕ ܟܬܒܐ ܕܥܙܪܐ، ܟܬܒܐ ܕܢܚܡܝܐ، Nehemiah، ܙܘܕܐ ܡܢ 80 ܐܡܘܢ̈ܐ ܦܝܫܐ ܟܬܝܒܐ ܒܠܫܢܐ ܐܫܘܪܝܐ ܣܦܪܝܐ، Aramaic language. ܐܝܬܢ ܗܩܝܬܐ ܕܦܘܠܘܣ ܫܠܝܚܐ، Paul، ܐܝܡܢ ܣܓܒܘܪܐ ܝܠܗ ܠܐܘܪܫܠܡ، ܓܘ ܐܘܪܝܬܐ ܦܝܫܐ ܝܠܗ، ܓܘ ܚܕܬܐ ܣܘܥܪܢܐ ܕܫܠܝܚ̈ܐ ܒܟܬܒܐ ܩܕ ܗܘܡܙܡ ܠܗ ܒܠܥܙܐ Hebrew. ܝܥܢܝ ܐܢ ܝܗܘܕܝ̈ܐ ܟܬܝܒܐ ܝܢܐ ܐܝܐ. ܐܝܢܐ ܡܐܚܕܢܢܐ ܙܒܢܐ ܕܝܢܐ ܓܘܫܩܐ ܒܕܩܬ ܠܕܐܗܐ ܣܦܪܐ ܕܦܘܠܘܣ ܫܠܝܚܐ ܠܐܘܪܫܠܡ، ܒܐܡܪܐ ܗܘܡܙܡ ܠܗ ܩܐ listeners ܕܝܗ، he spoke Assyrian in Aramaic because listeners would not understood him if he spoke Hebrew. ܝܥܢܝ ܗܠ ܥܕܢܐ ܕܦܘܠܘܣ ܫܠܝܚܐ ܣܓܒܘܪܐ ܠܐܘܪܫܠܡ، ܗܠ ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ، ܗܡܙܘܡܐ ܝܠܗ ܩܐ ܟܢܫܐ ܕܝܗܘܕܝ̈ܐ ܕܝܗܘܐ ܓܘ ܐܘܪܫܠܡ ܒܠܫܢܐ ܐܫܘܪܝܐ. ܣܒܒ ܐܡܪܐ ܐܢ ܗܡܙܡܐ ܒܠܫܢܐ ܝܗܘܕܝܐ ܐܘܦ ܚܕ ܐܢܫܐ ܠܐ ܦܪܡܝ ܗܘܐ ܠܗ. ܒܐܡܪܐ ܝܗܘܐ، what? ܒܐܡܪܐ only few Jews spoke Hebrew, and few of them spoke Greek, such as Josephus. ܝܗܘܕܝܐ ܟܬܒܐ ܕܬܫܥܝܬܐ، ܕܝܠܗ ܟܬܝܒܐ ܬܫܥܝܬܐ، Josephus. ܐܘܦ ܗܘ ܒܐܡܪܐ ܠܐ ܝܕܥ ܗܘܐ ܠܫܢܐ ܝܗܘܕܝܐ ܥܬܝܩܐ. ܗܡܙܡܝ ܗܘܘ ܒܟܬܬ̈ܐ ܕܚܒܪ̈ܐ ܝܗܘܕܝ̈ܐ ܘܟܬܬ̈ܐ ܕܚܒܪ̈ܐ ܒܠܫܢܐ ܝܘܢܝܐ. ܐܙܠ ܩܡ ܚܘܪܙܢ. ܐܘܦ ܙܐ ܐܢܐ ܐܪܒܥܐ ܐܘܢܓܠܝܘܢ̈ܐ ܕܡܫܝܚܐ ܒܓܢܝܗܝ ܓܘ ܟܬܝܒ̈ܬܐ ܡܙܒܘܛܐ ܝܢܐ ܩܕ ܠܫܢܐ ܐܬܘܪܝܐ ܫܦܝܚܐ ܓܘ ܕܐܢܝ ܐܪ̈ܥܬܐ. ܗܡܙܡܝܬ̈ܐ: ܐܠܝ، ܐܠܝ، ܠܡܢܐ ܫܒܩܬܢܝ؟ ܡܫܝܚܐ ܗܡܙܡܐ ܝܠܗ. ܛܠܝܬܐ ܩܘܡܝ، ܐܦܬܐ، ܝܢ ܦܬܘܚ ܐܦܬܐ. ܐܠܝ، ܐܠܝ، ܠܡܢܐ ܫܒܩܬܢܝ ܝܠܗ ܓܘ ܡܬܝ ܩܦܠܐܘܢ 27:46. ܛܠܝܬܐ ܩܘܡܝ ܝܠܗ ܓܘ ܡܪܩܘܣ 5:41. ܐܦܬܐ، ܝܥܢܝ ܬܦܬܚ، ܦܬܘܚ. ܓܘ ܡܪܩܘܣ ܩܦܠܐܘܢ 7 ܓܪܓܐ 34. ܐܒܐ، ܐܒܐ ܝܢ أب ܝܢ father ܝܢ ܒܒܐ، ܐܒܐ. ܒܬ ܚܙܝܬܐ ܓܘ Romans 8:15. ܡܪܢ ܐܬܐ، ܡܪܢ ܐܬܐ ܠܗ، ܒܬ ܐܬܐ. Lord is coming. ܓܘ 1 ܩܘܪ̈ܢܬܝܐ ܩܦܠܐܘܢ 16 72. ܟܠ apostle ܒܐܡܪܐ، when they preach, they preach in the Assyrian language, Aramaic language, because Hebrew language ܡܪܐ was dead, the language was dead. ܣܒܒ most of the people ܡܪܐ, most of the Jews and Gentiles understood the Aramaic language. ܐܝ ܥܕܢܐ. If they spoke Greek, few will understand them. ܒܬܪ ܕܐܗܐ ܚܕ ܡܩܘܝܐ ܝܢܐ، Peter used his mother tongue. Peter was Syrian by birth, and his name Peter is simply a translation of the Greek of his Assyrian name Kepa, meaning the stone or rock. ܫܡܥܘܢ ܟܐܦܐ، Saint Peter، ܡܪܐ ܗܘܡܙܡ ܠܗ ܒܠܫܢܐ ܕܝܡܗ، ܕPeter، Saint Peter ܗܘܝܐ ܡܢ ܝܡܐ ܓܘ ܕܐܗܐ ܐܪܥܐ ܕܣܘܪܝܐ. ܐܨܠܗ ܠܐ ܝܗܘܐ ܝܗܘܕܝܐ. ܕܐܡܪܐ ܝܠܗ Peter ܝܢ ܦܛܪܘܣ، ܫܡܥܘܢ ܟܐܦܐ، ܗܘܡܙܡ ܠܗ ܒܠܫܢܐ ܕܝܡܗ. Peter was Syrian by birth of his name. ܦܠܝܛܘܢ ܠܝ. Peter was a Syrian by birth, and his name Peter is simply a translation into Greek of his Assyrian name Kepa, ܝܢ Kefa, meaning a stone or rock. ܐܝܐ ܟܬܝܒܐ ܝܠܗ ܒܐܬܘܬ̈ܐ ܓܪܘܣܐ ܓܘ ܕܦܬܪ ܕܝܘܟܘܢ. ܩܐ ܫܡܥܘܢ ܟܐܦܐ ܗܘܝܐ ܝܠܗ ܡܢ ܝܡܐ ܓܘ ܣܘܪܝܐ. ܠܐ ܓܘ ܐܪܥܐ ܕܐܝܣܪܐܝܠ، ܠܐ ܓܘ ܝܗܘܕܐ، ܠܐ ܓܘ ܫܡܪܝܢ، ܠܐ ܙܐ ܓܘ ܓܠܝܠܐ، ܕܝܗܘܐ ܐܪܥܐ ܕܝܗܘܕܝ̈ܐ. ܐܝܢܐ East، ܓܘ ܐܪܥܐ ܕܣܘܪܝܐ، ܡܪܐ ܗܘܡܙܡ ܠܗ ܒܠܥܙܐ ܕܠܫܢܐ ܕܝܡܗ، Syrian، ܕܝܠܗ Aramaic، ܘܫܡܗ Peter، Peter ܝܠܗ ܚܒܪܐ ܝܘܢܝܐ. Peter. ܦܛܪܘܣ. ܝܘܢܝܐ ܩܐ ܟܐܦܐ، ܒܩܠܘܫܐ، ܩܐ ܐܝܩܪܐ ܦܛܪܘܣ. So ܟܕ ܡܫܝܚܐ ܩܐ ܫܡܥܘܢ ܐܡܝܪܗ ܐܢܐ ܒܢܢ ܥܕܬܝ ܥܠ ܩܝܐ، ܣܒܒ ܪܒܐ ܗܘܡܢ ܒܝܗ. ܫܡܗ ܝܗܘܐ، ܝܘܢܝܐ ܡܘܬܒ ܠܗ ܫܡܐ ܦܛܪܘܣ. ܐܝܢܐ ܗܠ ܐܝ ܥܕܢܐ ܫܡܗ ܝܗܘܐ ܫܡܥܘܢ. ܝܘܢܝܐ ܡܘܬܒ ܠܗ ܥܠܗ ܐܗܐ ܫܡܐ ܕܟܐܦܐ، Peter. ܐܗܐ Peter ܝܠܗ ܫܡܐ ܝܘܢܝܐ، ܡܥܢܝܘܗ ܩܝܐ. ܗܪ ܡܐܟ ܝܫܘܥ ܕܝܗܘܐ ܫܡܗ ܐܫܘܪܝܐ، ܠܬܝܢܝܐ ܩܪܝ ܠܗܘܢ Jesus. Jesus ܡܥܢܝܐ ܝܫܘܥ. Christ ܡܥܢܝܐ ܦܪܘܩܐ. ܝܥܢܝ ܝܫܘܥ ܦܪܘܩܐ، Jesus Christ. ܝܫܘܥ ܕܝܠܗ ܚܕ ܡܥܢܝܘܗ ܒܠܫܢܐ ܐܫܘܪܝܐ ܚܕ ܡܢܕܝ ܚܕܬܐ، ܝܥܢܝ ܚܘܕܬܐ. ܝܫܘܥ، Christ ܝܠܗ ܦܪܘܩܐ. ܗܪ ܗܕܟ ܫܡܥܘܢ ܟܐܦܐ، ܚܕ ܐܠܗܐ ܝܕܥ ܫܡܐ ܕܒܒܗ ܡܘܕܝ ܝܗܘܐ، ܩܡܬܐ ܝܗܘܐ ܫܡܥܘܢ، ܚܕ ܫܡܐ ܐܚܪܢܐ، ܐܚܟܝ لقب ܕܟܐܦܐ ܝܬܒ ܠܗ ܥܠܗ، ܫܡܥܘܢ ܟܐܦܐ ܩܪܝ ܠܗ. So ܓܘ ܕܐܢܝ stages ܩܕܡܝܐ، ܓܘ ܕܗܝ ܪܚܬܐ ܩܕܡܝܬܐ ܕܡܫܝܚܝܘܬܐ، ܐܝܡܢ ܡܫܝܚܝܘܬܐ ܗܠ develop ܥܒܕܐ ܝܗܘܐ، ܝܢ ܦܝܫܐ ܦܪܝܣܬܐ ܡܘܫܚܕܬܐ، ܒܚܙܝܐ ܝܘܚ ܦܝܫܠܗ ܡܘܫܚܕܬܐ ܩܐ ܓܗܐ ܩܕܡܝܬܐ، ܓܘ ܕܐܢܝ ܫܢ̈ܐ، ܓܘ ܕܐܢܝ ܕܪ̈ܐ ܩܕܡܝ̈ܐ، ܦܝܫܠܗ ܡܘܫܚܕܬܐ ܒܠܫܢܐ ܐܫܘܪܝܐ. ܐܗܐ ܣܒܒ ܐܫܘܪܝܐ ܦܪܡܘܝܐ ܝܗܘܐ ܡܪܢ ܝܫܘܥ ܡܫܝܚܐ ܡܘܕܝ ܗܡܙܘܡܐ. ܣܒܒ ܒܣܦܪܐ ܝܗܘܐ ܦܝܫܬܐ ܝܗܒܐ ܩܘܠܐ ܩܐ ܕܝܗ ܩܕ ܚܕ ܦܪܘܩܐ ܐܠܗܐ ܒܫܕܪ، ܐܫܘܪ ܐܠܗܐ ܘܬܡܢܝ ܗܘܐ ܒܝܗ، ܓܘ ܬܐܘܠܘܓܝܐ ܕܐܫܘܪܝܐ ܩܕܡܝܐ ܦܝܫܬܐ ܝܠܗ ܟܬܝܒܬܐ ܠܕܐܢܝ ܐܬܘܬ̈ܐ ܨܨ ܠܕܐܢܝ ܠܘܚ̈ܐ ܛܥܝܢܐ، ܩܕ ܐܠܗܐ ܒܫܕܪ ܚܕ ܦܪܘܩܐ ܠܐܪܥܐ. ܘܗܪ ܗܕܟ ܗܘܐ ܠܗ ܐܝܡܢ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ، ܐܢ ܗܡܢܢ̈ܐ ܩܕܡܝ̈ܐ ܒܝܗ ܝܗܘܐ ܐܫܘܪܝܐ، ܓܘ ܐܢܛܝܘܟ، ܓܘ ܐܘܪܫܠܡ، ܒܬܪ ܕܐܗܐ ܐܘܪܗܝ، ܐܒܓܪ ܘܟܡܐ ܘܐܚܪ̈ܢܐ ܡܐܟ ܕܝܗ. The New Testament from beginning, the Gospels, the New Testament from beginning were written in Aramaic and the Greek language. ܐܝܢܐ ܐܝ ܩܕܡܝܬܐ ܝܗܘܐ Aramaic and the Gospels. ܘGospel of Matthew، ܐܗܐ ܐܘܢܓܠܝܘܢ ܕܡܪܝ ܡܬܝ ܝܗܘܐ ܐܘܢܓܠܝܘܢ ܩܕܡܝܬܐ ܕܝܗܘܐ ܦܝܫܬܐ ܟܬܝܒܬܐ. ܡܢ ܒܬܪ ܗܕܐ ܐܬܐ ܠܗ ܡܪܩܘܣ، ܠܘܩܐ، ܝܘܚܢܢ. ܐܝܢܐ ܐܘܢܓܠܝܘܢ ܩܕܡܝܬܐ ܦܝܫܬܐ ܟܬܝܒܬܐ ܒMatthew. ܘܡܥܕܢܢ̈ܐ ܕܙܒܢܐ ܒܐܡܪܐ ܝܢܐ ܩܕ Matthew wrote the first gospel in his mother tongue. ܡܐ ܫܡܥܘܢ ܟܐܦܐ. ܐܡܝܪܢ ܩܐ ܕܝܘܟܘܢ ܪܒܐ ܓܗ̈ܐ، ܡܪܝ ܡܬܝ، Matthew، ܐܨܠܗ ܝܗܘܐ ܐܫܘܪܝܐ، ܘܟܬܝܒܐ ܠܗ ܐܘܢܓܠܝܘܢ ܩܕܡܝܬܐ ܒܠܫܢܐ ܐܬܘܪܝܐ، ܒܐܡܪܐ he spoke and wrote in his mother tongue، ܝܢ ܒܠܫܢܐ ܕܝܡܗ. ܐܗܐ ܦܝܫܬܐ ܝܠܗ confirm ܗܘܝܬܐ ܒܬܪܝ ܟܬܒ̈ܐ ܕܝܗܘܕܝ̈ܐ، ܟܬܒ̈ܐ ܕܝܗܘܕܝ̈ܐ. ܚܕ ܫܡܗ ܝܗܘܐ Papias، ܕܡܘܢܝܚ ܠܗ ܫܢܬܐ ܕ163 ܡܢ ܒܬܪ ܡܫܝܚܐ، ܘܐܚܪܢܐ ܫܡܗ ܝܗܘܐ ܐܪܣܛܝܘܢ، ܕܡܘܢܝܚ ܠܗ ܫܢܬܐ ܕ190 ܡܢ ܒܬܪ ܡܫܝܚܐ. ܬܪܘܢܬܝܗܝ ܒܐܡܪܐ ܝܢܐ، Matthew wrote in Aramaic, his mother tongue. Holy moly. ܐܢܐ ܝܗܘܕܝ̈ܐ ܝܢܐ ܒܓܢܝܗܝ. Papias ܘܐܪܣܛܝܘܢ. ܘܡܘܬܪܝ ܩܐ ܕܝܘܟܘܢ، ܐܗܐ ܠܫܢܐ ܕܝܗܘܕܝ̈ܐ ܦܝܫܐ ܡܘܢܫܝܐ ܗܠ ܕܪܐ ܕ19، Theodor Herzl ܐܬܐ ܠܗ ܡܘܠܘܚܐ ܠܗ ܐܢ ܗܡܙܡܝܬ̈ܐ. ܫܒܘܩ ܡܢ ܕܐܗܐ، ܚܒܪܢܐ ܐܚܪܝܐ ܕܡܫܝܚܐ ܕܗܘܡܙܡܐ ܠܗ ܙܩܝܦܐ ܡܘܕܝ ܝܗܘܐ؟ ܚܒܪܢܐ ܐܚܪܝܐ. ܐܢ ܩܕܡܝܐ ܝܠܗ ܒܠܫܢܐ ܐܫܘܪܝܐ، ܐܢ ܚܒܪܢܐ ܐܚܪܝܐ ܡܘܕܝ ܝܗܘܐ؟ ܐܘܐ ܫܒܘܩ ܠܗܘܢ ܠܐ ܓܝܪ ܝܕܥܝܢ ܡܢܐ ܥܒܕܝܢ. ܠܫܢܐ ܣܦܪܝܐ. ܐܘܐ ܝܢ ܒܒܐ، ܫܒܘܩ ܠܗܘܢ ܠܐ ܓܝܪ ܝܕܥܝܢ ܡܢܐ ܥܒܕܝܢ، ܝܢ ܒܒܐ، ܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܐܡܝܢ ܐܡܪܢ ܠܟ، ܕܝܘܡܢܐ ܥܡܝ ܬܗܘܐ ܒܦܪܕܝܣܐ. ܝܥܢܝ ܫܪܥܝܬ ܒܐܡܪܐ ܝܘܢ ܐܠܘܟ، ܐܕܝܘܡ ܒܬ ܗܘܬ ܥܡܝ ܒܦܪܕܝܣܐ، ܠܚܕ ܡܢ ܕܐܢܝ ܓܝܣ̈ܐ ܕܝܗܘܐ ܡܚܝܐ ܙܩܝܦܐ ܕܗܘܡܢ ܠܗ ܒܝܗ. ܐܡܝܢ ܐܡܪܢ ܠܟ، ܝܥܢܝ ܐܡܝܢ ܐܡܪܢ ܩܐ ܕܝܘܟ. ܐܡܝܢ ܐܡܪܢ ܠܟ ܕܝܘܡܢܐ ܥܡܝ ܬܗܘܐ ܒܦܪܕܝܣܐ. ܐܡܢ ܝܠܗ ܡܢ ܕܐܢܝ ܚܒܪ̈ܢܐ ܡܫܝܚܐ ܪܬܝܡܐ ܝܠܗ، ܐܚܢܢ ܐܬܘܪ̈ܝܐ ܠܐ ܗܡܙܡܚ ܠܗ ܗܕܝܐ ܗܕܐ. ܐܢܐ، ܐܡܝܢ ܒܐܡܪܐ ܝܠܗ، ܐܡܪܢ ܠܟ، ܐܡܪܢܘܟ، ܕܝܘܡܢܐ، ܝܥܢܝ ܐܕܝܘܡ ܝܘܡܐ، ܥܡܝ ܬܗܘܐ، ܝܥܢܝ ܒܬ ܗܘܬ ܒܦܪܕܝܣܐ. ܫܪܝܬ ܒܐܡܪܢ ܐܠܘܟ ܐܕܝܘܡ ܒܬ ܗܘܬ ܥܡܝ ܒܦܪܕܝܣܐ. ܩܐ ܝܘܚܢܢ، ܐܝܡܢ ܕܝܗܘܐ ܡܫܝܚܐ ܡܚܝܐ ܙܩܝܦܐ، ܩܐ ܝܘܚܢܢ ܒܐܡܪܐ ܝܠܗ، ܩܐ ܡܪܬܝ ܡܪܝܡ ܝܡܗ ܒܐܡܪܐ ܝܠܗ، ܐܢܬ ܗܐ ܒܪܝܟ. ܝܥܢܝ ܩܐ ܡܪܬܝ ܡܪܝܡ ܒܐܡܪܐ ܝܠܗ، ܒܟܬܐ، ܐܗܐ ܝܠܗ ܒܪܘܢܟܝ. ܝܥܢܝ ܩܐ ܝܡܗ ܣܦܘܝܐ ܝܠܗ ܒܐܝܕܐ ܕܝܘܚܢܢ ܫܠܝܚܐ ܕܝܗ. ܗܐ ܐܡܟܝ، ܐܢܬ ܗܐ ܒܪܝܟ. ܝܥܢܝ ܒܟܬܐ، ܐܗܐ ܝܠܗ ܒܪܘܢܟܝ. ܘܩܐ ܝܘܚܢܢ ܓܢ ܒܐܡܪܐ ܝܠܗ، ܗܐ ܐܡܟܝ، ܐܡ، ܥܪܒܝܐ ܕܝܗ ܐܡ، ܝܥܢܝ ܝܡܐ. ܘܩܐ ܝܘܚܢܢ ܒܐܡܪܐ ܐܗܐ ܝܠܗ ܝܡܘܟ. ܘܚܒܪܐ ܐܚܪܢܐ ܕܝܠܗ ܒܐܡܪܐ ܡܢ ܩܕܡ ܫܒܩ ܠܗ ܪܘܚܗ، ܒܐܡܪܐ ܨܗܢܐ، ܝܥܢܝ ܨܗܝܐ ܝܘܢ، ܨܗܢܐ. ܐܠܝ، ܐܠܝ ܠܡܢܐ ܫܒܩܬܢܝ، ܐܠܗܝ، ܐܠܗܝ ܩܡܘܕܝ ܩܡ ܫܒܩܬ ܠܝ؟ ܒܬܪ ܗܕܐ ܒܐܡܪܐ ܝܠܗ ܗܐ ܡܫܠܡ، ܝܥܢܝ ܦܝܫܠܗ ܬܘܡܡܐ، ܗܐ ܡܫܠܡ، ܝܥܢܝ ܫܠܝܬܐ ܗܘܐ ܠܗ. ܡܢ ܩܕܡ ܢܦܣܗ ܐܚܪܬܐ ܓܪܫ ܠܗ ܒܐܡܪܐ ܝܠܗ ܗܐ ܡܫܠܡ، ܦܝܫܠܗ ܬܘܡܡܐ ܡܥܢܝܐ. ܒܬܪ ܗܕܐ ܩܐ ܒܒܗ ܒܫܡܝܐ ܒܐܡܪܐ ܝܠܗ ܐܒܝ، ܒܐܝܕܝܟ ܣܝܡܢܐ ܪܘܚܝ. ܒܐܡܪܐ ܝܠܗ ܒܒܝ، ܒܝܘܟ ܣܦܘܝܐ ܝܘܢ ܪܘܚܝ. ܕܚܘܫܘܢ ܐܢܐ ܚܒܪ̈ܢܐ ܡܘܪܘܢ ܩܐ ܚܕ ܩܘܪܕܝܐ ܝܠܗ، ܥܪܒܝܐ ܝܠܗ، ܗܪ ܝܗܘܕܝ̈ܐ ܒܓܢܝܗܝ ܝܢܐ، ܡܦܪܡܝ ܠܗܘܢ ܐܢܐ ܚܒܪ̈ܐ ܩܐ ܕܝܘܟܘܢ. ܫܒܘܩ ܡܢ ܓܘ ܠܫܢܐ ܐܬܘܪܝܐ ܦܪܡܝܬܘܢ ܐܢܐ ܚܒܪ̈ܢܐ ܐܚܪ̈ܝܐ ܕܡܫܝܚܐ ܐܡܝܪܗ ܙܩܝܦܐ. ܗܘ ܚܒܪܗ ܐܚܪܝܐ، ܗܘ ܐܡܪܗ ܐܚܪܝܐ ܝܗܘܐ ܐܒܝ ܝܢ ܒܒܝ، ܒܐܝܕܝܟ ܣܝܡܢܐ ܪܘܚܝ، ܝܥܢܝ ܒܒܝ ܒܝܘܟ ܣܦܘܝܐ ܝܘܢ ܪܘܚܝ. ܗܠ ܐܝܬ ܠܗ ܚܒܪ̈ܢܐ ܐܚܪ̈ܢܐ ܕܡܫܝܚܐ، ܐܝܬ ܠܝ ܚܕ 2 دقيقة ܩܪܢ ܦܢܝ ܩܐ ܕܝܘܟܘܢ. ܩܐ ܛܘܦܣܐ ܗܘ ܚܒܪܐ ܕܥܡܢܘܐܝܠ، ܝܥܢܝ ܥܡܢ ܐܠܗܐ. ܐܘܫܥܢܐ، ܐܘܫܥܢܐ ܒܡܪܘܡܐ، ܝܥܢܝ ܬܫܒܘܚܬܐ ܒܡܪܘܡܐ. ܝܥܢܝ ܐܡܪܚ ܐܘܫܥܢܐ ܒܡܪܘܡܐ ܝܠܗ ܬܫܒܘܚܬܐ ܒܡܪܘܡܐ. ܟܡܐ ܡܢ ܐܬܘܪ̈ܝܐ ܫܡܐ ܝܠܗ ܐܘܫܥܢܐ، ܠܐ؟ ܫܡܐ ܕܒܒܝ ܝܗܘܐ ܐܘܫܥܢܐ. ܣܪܓܘܢ ܐܘܫܥܢܐ ܕܕܝܫܘܥ. ܝܥܢܝ ܡܥܢܝܘܗ ܝܠܗ ܣܪܓܘܢ، ܣܪܓܘܢ ܝܠܗ ܡܠܟܐ، ܣܪܓܘܢ، ܐܘܫܥܢܐ ܝܢ ܬܫܒܘܚܬܐ ܕܕܝܫܘܥ ܝܢ ܡܘܚܒܐ ܕܡܫܝܚܐ. ܟܠ ܐܢܐ ܚܒܪ̈ܢܐ ܒܚܙܝܬܘܢ ܠܗ ܡܥܢܝܐ ܓܘ ܠܫܢܐ ܐܫܘܪܝܐ. ܓܓܘܠܬܐ، ܓܓܘܠܬܐ ܝܠܗ ܩܪܩܦܬܐ ܕܛܘܪܐ، ܐܢܐ ܬܡܐ ܡܚܝܐ ܠܗܘܢ ܙܩܝܦܐ. ܡܫܝܚܐ ܦܘܩܕ ܠܗ ܐܡܝܪܗ ܛܠܝܬܐ ܩܘܡܝ، ܝܢ ܒܪܬܐ ܩܘܡܝ. ܛܡܥܐ، ܛܡܥܐ ܡܐܟܘܠܬܐ، ܛܡܥܐ ܝܢ ܚܕ ܡܢܕܝ ܠܐ ܝܠܗ ܚܘܠܠܐ. ܐܒܐ ܝܢ ܒܒܐ. ܩܐ ܠܥܙܪ ܐܝܡܢ ܡܩܘܡܐ ܠܗ ܡܢ ܒܝܬ ܩܒܘܪܐ، ܐܡܪܐ ܝܠܗ ܠܥܙܪ ܕܦܠܛ، ܝܥܢܝ ܬܐ ܦܠܘܛ ܡܢ ܒܝܬ ܩܒܘܪܐ. ܒܠܫܢܐ ܐܬܘܪܝܐ ܣܦܪܝܐ ܐܡܪܐ ܝܠܗ ܠܥܙܪ، ܒܨܪܚܐ ܝܠܗ ܒܝܗ، ܠܥܙܪ ܕܦܠܛ، ܝܥܢܝ ܬܐ ܦܠܘܛ. ܐܗܐ ܚܒܪܐ ܕܦܪܩܠܝܛܐ، ܡܘܕܝ ܡܥܢܝܐ ܦܪܩܠܝܛܐ؟ ܦܪܩܠܝܛܐ ܡܥܢܝܐ ܗܝܪܢܐ. ܦܪܩܠܝܛܐ، ܗܝܪܢܐ. ܪܒܘܢܝ. ܟܡܐ ܡܢ ܕܐܢܝ ܕܝܗܘܐ ܒܬܪ ܡܫܝܚܐ ܒܪܚܫܐ ܒܩܪܝܐ ܪܒܘܢܝ. ܪܒܘܢܝ ܡܥܢܝܐ ܡܠܦܢܝ. ܡܐ ܕܚܒܪܐ ܕܡܫܝܚܐ ܡܘܦܠܚܐ ܠܗ، ܠܐ ܐܚܪܢܐ ܟܣܠܢ، ܚܕ ܓܗܐ ܪܒܝ ܛܘܒܝܐ ܓܝܘܪܓܝܣ ܐܗܐ ܡܠܘܐܐ ܟܬܒ ܠܗ ܓܘ ܡܓܠܬܐ ܕܒܝܬ ܢܗܪܝܢ، ܐܗܐ ܡܢܝܢܐ ܕܡܓܠܬܐ ܕܒܝܬ ܢܗܪܝܢ، ܓܫܩܝܬܘܢ ܓܘܗ، ܚܙܝܬܘܢ ܟܡܐ ܡܢ ܚܒܪܐ ܕܪܒܝ ܛܘܒܝܐ ܓܝܘܪܓܝܣ ܟܬܝܒܐ ܝܠܗ، ܕܡܫܝܚܐ ܪܬܝܡܐ ܠܗ، ܗܘܡܙܡܐ ܠܗ ܓܘ ܕܐܗܐ ܥܕܢܐ ܕܡܫܚܕܬܗ، ܘܕܐܗܐ ܥܕܢܐ ܕܡܚܝܐ ܗܘܐ ܥܠ ܨܠܝܒܐ. So ܗܕܝܐ ܝܕܥ ܠܢ، ܐܗܐ ܠܫܢܐ ܐܫܘܪܝܐ، ܦܝܫܐ ܗܘܐ ܩܪܝܐ ܒܢܘܟܪܝܐ Aramaic language، ܡܘܕ influence، ܡܘܕ ܥܒܕܢܘܬܐ ܥܒܝܕܐ ܝܠܗ ܠܝܗܘܕܝ̈ܐ، ܕܝܠܢ ܓܘ ܕܐܢ ܛܘܪ̈ܐ ܩܕܡܝ̈ܐ، ܓܘ ܕܐܢ ܪܗܛܐ ܩܕܡܝܐ ܕܦܪܣܬܐ ܕܡܫܝܚܝܘܬܐ ܓܘ ܡܕܢܚܐ ܡܨܥܝܐ. ܡܘܕ ܓܪܐ، ܡܘܕ ܡܥܒܕܢܘܬܐ، مرور ܛܘܠܐ ܝܠܗ ܒܦܪܣܬܐ ܕܡܫܝܚܝܘܬܐ. ܪܒܐ ܚܘܠܢܐ، ܦܝܫ ܠܗ ܡܘܪܘܚܐ ܒܗܝܪܬܐ ܕܐܠܗܐ، ܣܒܒ ܐܘܐ ܠܫܢܐ ܕܐܠܗܐ ܒܓܢܗ، ܘܡܪܢ ܝܫܘܥ ܡܫܝܚܐ. ܫܒܩܢܘܟܘܢ ܥܡ ܪܚܡܐ ܕܐܗܐ ܦܪܘܩܐ، ܡܪܢ ܝܫܘܥ ܡܫܝܚܐ، ܐܠܗܢ ܘܦܪܘܩܢ. ܡܣܘܢ ܒܠܐ ܓܢܘܟܘܢ. ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ.